ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܕܡܪܢ ܘܫܦܩܬ ܕܝܗ ܗܘܐ ܥܡܘܟܘܢ ܟܠܘܟܘܢ ܦܪ̈ܓܢܢ ܥܠ ܦܬܐ ܕ The Light from the East YouTube channel. ܒܬ ܐܬܚ ܠܘܟܘܢ ܒܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ ܘܫܘܐܠܐ ܕܦܘܢܝܐ. ܘܥܡܢ ܡܢܕܪܫ ܝܠܗ ܫܡܫܐ ܝܘܣܦ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ. ܒܫܝܢܐ ܓܢܘܟܘܢ ܐܚܘܢܐ ܘܓܘܢ ܒܫܝܢܐ ܟܠܗ ܦܪ̈ܓܢܐ ܡܘܚܒ̈ܐ. ܫܡܫܐ، ܒܫܪܝܬܐ ܫܪܚ ܒܫܘܐܠܐ، ܩܡܘܕܝ ܝܘܚܢܢ ܫܠܝܚܐ ܒܐܡܪܐ ܝܠܗ ܗܝܟ ܐܢܫܐ ܠܐ ܚܙܐ ܠܗ ܠܐܠܗܐ، ܐܝܟ ܕܝܠܗ ܡܚܙܘܝܐ ܒܝܘܚܢܢ 1، ܐܝܢܐ ܦܝܫܐ ܝܠܗ ܓܠܝܐ ܠܢܒܝ̈ܐ ܘܗܘܡܙܡ ܠܗ ܥܡܝܗܝ؟ ܦܪ̈ܓܢܢ ܡܘܚܒ̈ܐ، ܡܩܠܣܐ ܐܚܘܢܢ ܪܒܢ ܐܘܓܝܢ، ܕܠܐ ܫܟ ܡܪܝܐ ܐܠܗܐ ܠܐ ܦܝܫ ܠܗ ܚܙܝܐ ܒܐܠܗܘܬܗ. ܣܒܒ ܐܠܗܘܬܐ ܠܐ ܦܝܫܐ ܚܙܝܬܐ ܘܠܐ ܦܐܫ ܚܙܝܐ ܒܥܝܢܐ ܕܦܓܪܐ، ܣܒܒ ܪܘܚܐ ܝܠܗ. ܐܠܗܐ ܦܝܫ ܠܗ ܓܠܝܐ ܩܐ ܢܒܝ̈ܐ ܘܗܘܡܙܡ ܠܗ ܥܡܝܗܝ ܒܕܘܡܝܐ ܕܡܢܕܝ ܡܬܚܙܝܢܐ، ܝܢ ܐܝܟ ܨܘܪܬܐ ܕܡܠܐܟܐ، ܝܢ ܐܝܟ ܨܘܪܬܐ ܕܒܪܢܫܐ. ܐܝܢܐ ܒܚܪܬܐ ܦܝܫ ܠܗ ܓܠܝܐ ܐܠܗܐ ܓܘ ܦܓܪܐ ܒܝܕ ܝܫܘܥ ܡܫܝܚܐ. ܗܘ ܕܐܡܝܪܗ: ܡܢ ܕܩܡ ܚܙܐ ܠܝ، ܚܙܐ ܠܗ ܠܒܒܝ. ܒܘܬ ܕܐܗܐ ܝܘܚܢܢ ܐܡܝܪܗ: ܗܝܟ ܚܕ ܐܢܫܐ ܠܐ ܚܙܐ ܠܗ ܠܐܠܗܐ. ܟܡܐ ܕܠܒܝܫܐ ܝܘܚ ܠܐܗܐ ܦܓܪܐ، ܐܝܬ ܚܕ ܥܝܒܐ ܟܐ ܡܟܣܝܐ ܠܢ ܠܚܙܝܐ ܠܐܠܗܐ، ܘܟܐ ܚܙܚ ܐܝܟ ܕܐܢ ܓܘ ܢܘܪܐ. ܐܝܢܐ ܐܝܡܢ ܕܦܐܫ ܫܠܝܚܐ ܡܢܢ ܐܗܐ ܦܓܪܐ، ܗܝܓܗ ܒܬ ܚܙܚ ܠܗ ܐܝܟ ܕܝܠܗ ܒܐܡܪܐ ܫܠܝܚܐ، ܦܬܐ ܠܦܬܐ. ܐܡܝܢ، ܐܡܝܢ. ܪܒܐ ܫܦܝܪܬܐ ܫܡܫܐ. ܫܡܫܐ، ܩܡܘܕܝ ܡܪܢ ܡܝܬ ܠܗ ܥܠ ܙܩܝܦܐ، ܝܥܢܝ ܒܐܘܪܚܐ ܕܙܩܝܦܘܬܐ ܘܩܝܣܐ، ܩܡ ܠܐ ܡܝܬ ܠܗ ܒܚܕ ܐܘܪܚܐ ܐܚܪܬܐ؟ ܡܘܬܐ ܥܠ ܨܠܝܒܐ، ܐܝܟ ܕܟܬܒܐ ܩܕܝܫܐ ܡܕܘܥܐ ܝܠܗ، ܝܗܘܐ ܚܕ ܡܘܬܐ ܡܘܣܠܝܐ. ܒܘܬ ܕܐܗܐ ܡܪܢ ܩܘܒܠ ܠܗ ܗܘ ܡܘܬܐ ܒܘܫ ܡܘܣܠܝܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܩܘܒܠ ܠܗ ܠܙܩܝܦܐ ܟܕ ܡܣܠܘܝܐ ܠܢܟܦܬܐ. ܩܪܚ ܠܗ ܓܘ ܥܒܪ̈ܝܐ ܩܦܠܐܘܢ 12 ܓܪܓܐ 2. ܒܣ ܓܘ ܨܠܝܒܐ ܐܝܬ ܢܟܦܬܐ ܩܐ ܕܗܘ ܙܒܢܐ. ܘܡܢܕܪܫ ܒܐܡܪܐ ܝܠܗ: ܦܠܛܚ ܠܒܕܪ ܟܕ ܛܥܝܢܐ ܠܠܘܡܐ. ܓܘ ܥܬܝܩܬܐ ܨܠܝܒܐ ܦܝܫܐ ܝܗܘܐ ܚܫܝܒܐ ܠܘܛܬܐ. ܣܒܒ ܦܝܫܠܗ ܐܡܝܪܬܐ: ܠܝܛܐ ܝܠܗ ܟܠ ܡܢ ܕܦܐܫ ܬܠܝܐ ܥܠ ܨܠܝܒܐ. ܐܝܢܐ ܡܪܢ ܒܥܐ ܠܗ ܒܨܠܝܒܐ ܕܫܩܠ ܠܘܛܬܐ ܕܟܠܝܗܝ ܒܢܝ̈ܢܫܐ. ܐܝܟ ܕܡܕܘܥܐ ܝܠܗ ܢܡܘܣܐ ܓܘ ܬܢܝܢ ܢܡܘܣܐ ܩܦܠܐܘܢ 28. ܩܡܘ؟ ܩܕ ܝܗܒܠ ܠܢ ܒܘܪܟܬܐ. ܫܩܠ ܠܗ ܠܘܛܬܐ ܡܢܢ ܘܝܗܒܠ ܠܢ ܒܘܪܟܬܐ. ܘܐܗܐ ܨܠܝܒܐ ܩܐ ܛܝܦܐ ܕܝܗܘܕܝ̈ܐ ܝܗܘܐ ܚܕ ܡܢܕܝ ܕܐܚܡܩܘܬܐ. ܩܪܚ ܠܗ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 1 ܓܪܓܐ 18. ܘܡܪܢ ܓܘܒܐ ܠܗ ܐܗܐ ܐܘܪܚܐ ܕܠܘܡܐ، ܫܘܚܠܦܐ ܠܗ ܠܨܠܝܒܐ ܡܪܐ ܚܝܠܐ. ܘܡܘܬܐ ܕܥܠ ܨܠܝܒܐ ܡܓܢܓܪܢܐ ܝܗܘܐ، ܣܒܒ ܒܝܗ ܟܐ ܦܝܫܝ ܗܘܘ ܟܠܗ ܘܪ̈ܝܕܐ ܘܒܣܪܐ ܕܒܪܢܫܐ ܡܦܘܬܦܬܐ. ܘܡܝ̈ܐ ܟܐ ܒܪܙܝ ܗܘܘ ܡܢ ܓܘ ܦܓܪܐ ܡܢ ܒܘܫܝܘܬܐ ܕܓܪܝܬܐ ܕܕܡܐ ܘܟܠ ܚܕ ܕܩܒܠ ܗܘܐ ܠܗ ܦܓܪܐ. ܗܕܟܐ ܡܫܝܚܐ ܩܘܒܠ ܠܗ ܠܟܠܗ ܐܢܝ ܓܘܢܓܪ̈ܐ ܒܘܬ ܚܛܪ ܕܒܪܢܫܘܬܐ. ܘܡܘܬܐ ܕܥܠ ܨܠܝܒܐ، ܒܪܢܫܐ ܟܐ ܦܐܫ ܗܘܐ ܬܠܝܐ ܒܝܠ ܐܪܥܐ ܘܒܝܠ ܫܡܝܐ. ܘܗܕܟܐ ܐܡܝܪܗ ܡܪܢ: ܐܢ ܐܢܐ ܦܝܫܢ ܡܘܪܡܐ، ܒܬ ܓܪܫܢ ܠܟܣܠܝ ܠܟܠܝܗܝ. ܘܕܐܟܝ ܕܦܝܫܠܗ ܡܘܪܡܐ ܥܠ ܨܠܝܒܐ، ܦܝܫܠܗ ܡܘܪܡܐ ܠܚܩܪܐ ܘܠܐܝܩܪܐ. ܘܩܡ ܡܪܡ ܠܢ ܠܟܣܠܗ ܒܨܠܘܬܢ ܥܡܗ. ܘܓܘ ܡܘܬܗ ܦܪܝܣܐ ܝܗܘܐ ܠܐܝܕܬ̈ܗ، ܢܝܫܢܩܐ ܝܗܘܐ ܠܩܒܘܠܐ ܠܟܠ ܚܕ ܕܗܡܢ ܗܘܐ ܒܝܗ. ܒܣ ܐܗܐ ܝܗܘܐ ܢܝܫܐ ܕܡܪܢ ܦܝܫܠܗ ܡܚܝܐ ܥܠ ܙܩܝܦܐ. ܫܡܫܐ، ܒܘܩܪܐ ܕܒܐܬܝܐ ܝܠܗ، ܐܡܝܪܗ ܡܪܢ ܗܝ ܫܡܪܝܬܐ، ܗܝ ܒܟܬܐ ܫܡܪܝܬܐ، ܒܬ ܐܬܝܐ ܣܥܬ، ܠܐ ܐܚܟܝ ܓܘ ܕܐܗܐ ܛܘܪܐ، ܘܠܐ ܐܚܟܝ ܓܘ ܐܘܪܫܠܡ ܒܬ ܣܓܕܝܬܘܢ ܠܒܒܐ، ܐܝܟ ܕܝܠܗ ܡܚܙܘܝܐ ܝܘܚܢܢ 4. ܒܣ ܡܢ ܕܐܗܐ ܒܝܠܦܐ ܝܘܚ ܕܐܝܬ ܗܘܐ ܕܘܟܢ̈ܐ ܐܚܪ̈ܢܐ ܓܘܗ ܦܝܫܐ ܝܗܘܐ ܡܘܩܪܒܬܐ ܣܓܕܬܐ، ܝܥܢܝ ܐܝܬ ܗܘܐ ܕܘܟܢ̈ܐ ܐܚܪ̈ܢܐ ܒܬ ܣܓܕܝ ܗܘܘ ܐܠܗ ܐܢܝ ܕܗܡܢܝ ܗܘܘ ܒܡܫܝܚܐ. ܐܚܘܢܐ ܐܘܓܝܢ، ܝܗܘܕܝ̈ܐ ܒܗܘ ܙܒܢܐ ܟܐ ܚܫܒܝ ܗܘܘ ܘܗܡܘܢܐ ܝܢܐ ܗܠ ܐܕܝܘܡ ܝܘܡܐ ܙܐ، ܟܐ ܚܫܒܝ ܣܓܕܬܐ ܐܚܟܝ ܝܠܗ ܓܘ ܗܝܟܠܐ ܕܐܘܪܫܠܡ. ܣܒܒ ܐܝ ܝܠܗ ܗܝ ܕܘܟܐ ܡܩܘܕܫܬܐ ܕܓܘܗ ܟܐ ܡܩܪܒܝ ܗܘܘ ܕܒܚܝܬ̈ܐ، ܝܥܢܝ ܒܕܪ ܡܢ ܗܝܟܠܐ ܕܒܚܝܬ̈ܐ ܠܝܬ ܗܘܐ، ܐܚܟܝ ܓܘ ܗܝܟܠܐ. ܘܠܐ ܚܫܒܝ ܗܘܘ ܐܝܬ ܕܘܟܢ̈ܐ ܐܚܪ̈ܢܐ ܡܩܘܕܫ̈ܐ ܒܘܫ ܡܢ ܗܝܟܠܐ ܕܓܘ ܐܘܪܫܠܡ. ܐܝܢܐ ܚܝܪ̈ܢܐ ܕܓܘ ܫܡܪܝܢ ܐܝܬ ܗܘܐ ܠܗܘܢ ܛܘܪ̈ܝܗܝ ܩܕܝܫ̈ܐ. ܘܡܪܢ ܐܝܡܢ ܕܗܘܡܙܡ ܠܗ ܥܡ ܕܐܗܐ ܫܡܪܝܬܐ، ܠܐ ܝܗܘܐ ܢܝܫܐ ܕܐܝܬ ܚܕܐ ܕܘܟܐ ܐܚܪܬܐ. ܝܥܢܝ ܠܐ ܝܠܗ ܐܚܟܝ ܐܘܪܫܠܡ ܕܘܟܐ ܕܣܓܕܬܐ ܘܠܐ ܫܡܪܝܢ. ܐܠܐ ܗܝܡܢܘܬܐ ܝܠܗ ܩܐ ܟܠܝܗܝ ܐܘܓܚ̈ܐ ܘܡܠܬ̈ܐ. ܘܣܓܕܬܐ ܒܬ ܗܘܝܐ ܓܘ ܟܠ ܕܘܟܐ ܡܩܘܕܫܬܐ ܥܠ ܐܪܥܐ. ܝܥܢܝ ܣܓܕܢ̈ܐ ܫܪܝܪ̈ܐ ܒܬ ܣܓܕܝ ܠܡܪܝܐ ܒܪܘܚܐ ܘܫܪܪܐ. ܩܪܚ ܠܗ ܓܘ ܝܘܚܢܢ 4 ܓܪܓܐ ܕ23. ܐܡܝܪܗ ܩܐ ܬܠܡܝܕ̈ܗ: ܚܘܫܘܢ ܘܡܟܪܙܘܢ ܐܘܢܓܠܝܘܢ، ܡܫܚܕܬܐ ܕܦܘܪܩܢܐ ܩܐ ܟܠܗ ܥܠܡܐ. ܠܐ ܐܡܝܪܗ ܩܐ ܚܕ ܥܠܡܐ ܦܪܝܫܐ، ܐܡܝܪܗ ܩܐ ܟܠܗ ܥܠܡܐ. ܘܒܬ ܗܘܝܬܘܢ ܩܐܠܝ ܣܗܕ̈ܐ ܓܘ ܐܘܪܫܠܡ ܘܝܗܘܕ ܘܫܡܪܝܢ ܘܠܟܠܗ ܡܪ̈ܙܢܐ ܕܐܪܥܐ. ܡܪܢ ܒܥܐ ܣܓܕܢ̈ܐ ܫܪܝܪ̈ܐ. ܘܐܗܐ ܝܗܘܐ ܢܝܫܐ ܕܗܡܙܡܬܗ ܥܡ ܕܗܝ ܒܟܬܐ ܫܡܪܝܬܐ، ܐܝܢܝ ܕܒܚܙܝܐ ܝܗܘܐ ܕܐܝܬ ܗܘܐ ܕܫܡܢܝܘܬܐ ܒܝܠ ܝܗܘܕܝ̈ܐ ܘܫܡܪ̈ܝܐ. ܘܕܘܟܢ̈ܐ ܦܪ̈ܝܫܐ ܕܣܓܕܝܬ̈ܐ، ܗܕܟܐ ܗܘ ܟܬܪܐ ܕܫܪܐ ܠܗ ܡܪܢ ܝܗܘܐ ܕܠܐ ܝܠܗ ܐܢܢܩܝܬܐ ܐܝܟܐ ܣܓܕ ܒܪܢܫܐ، ܐܠܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܓܪܓ ܣܓܕ ܒܪܘܚܐ ܘܒܫܪܪܐ ܘܣܓܕ ܒܟܠ ܕܘܟܐ. ܝܥܢܝ ܠܐ ܝܗܘܐ ܐܚܟܝ ܠܕܗܘ ܛܘܪܐ ܕܗܡܢܝ ܗܘܘ ܒܝܗ ܒܢܝ̈ ܫܡܪܝܢ ܝܢ ܝܗܘܕܝ̈ܐ ܓܘ ܐܘܪܫܠܡ. ܡܪܢ ܒܥܐ ܒܪܢܫܐ ܕܣܓܕ ܠܗ ܒܪܘܚܐ ܡܟܝܟܬܐ، ܪܘܚܐ ܡܠܝܬܐ ܡܢ ܗܝܡܢܘܬܐ ܘܫܪܪܐ، ܡܠܝܬܐ ܡܢ ܦܘܠܚܢ̈ܐ ܛܒ̈ܐ، ܡܟܡܠܢ̈ܐ ܪܙܝܐ ܕܐܠܗܐ. ܐܡܝܢ. ܫܡܫܐ، ܐܕܝܐ ܚܕܐ ܥܩܒܬܐ، ܐܢ ܩܪܬ ܓܘܙܝܦܘܣ ܕܝܗܘܕܝ̈ܐ، ܐܝܓܗ ܕܝܠܗ ܒܟܬܒܐ ܒܣ ܕܐܗܐ ܛܘܪܐ ܕܫܡܪܝܢ، ܝܥܢܝ ܛܘܪܐ ܕܬܪܒܝܠ، ܒܐܡܪܐ ܝܠܗ ܩܡܘ ܫܡܪ̈ܝܐ ܫܘܠ ܒܣܓܕܐ ܬܡܐ، ܡܢ ܒܬܪ ܕܥܪܗ ܡܢ ܓܠܘܬܗ ܡܢ ܒܒܐ ܕܪ ܥܙܪܐ، ܡܢܫܐ ܝܗܘܐ ܚܕ ܐܢܫܐ، ܠܐ ܐܘܓܚ ܕܡܢܫܐ، ܡܢܫܐ ܝܗܘܐ ܚܕ ܐܢܫܐ، ܓܒܝܪܐ ܝܗܘܐ ܒܪܬܗ ܚܕ ܡܢ ܟܗܢ̈ܐ ܕܝܗܘܕܝ̈ܐ، ܡܢ ܫܒܛܐ ܕܠܘܝ ܝܗܘܐ. ܗܘ ܝܗܘܐ ܡܢ ܕܐܢܝ ܚܢܦ̈ܐ، ܝܥܢܝ ܥܡܐ ܝܗܘܐ، ܛܝܦܐ ܝܗܘܐ. ܐܝܓܗ ܕܥܪܗ ܗܘ ܟܗܢܐ، ܘܡܢܫܐ ܝܗܘܐ ܚܕ ܐܢܫܐ ܐܝܬ ܗܘܐ ܠܗ ܪܒܐ ܕܘܠܬܐ ܕܐܝ ܕܐܟܝ. ܐܝܓܗ ܕܥܪܗ ܚܙܐ ܠܗ ܠܚܬܢܐ ܕܝܗ، ܠܐ ܩܡ ܩܒܠܝ ܠܗ ܓܘ ܟܗܢܘܬܐ، ܣܒܒ ܠܐ ܡܨܝ ܠܗ ܡܫܟܚ ܠܗ ܣܢܣܠ ܕܝܗ ܐܝܟ ܕܝܠܗ ܡܚܙܘܝܐ ܓܘ ܟܬܒܐ ܕܥܙܪܐ. ܡܘ ܥܒܕ ܠܗ؟ ܩܡ ܠܗ ܒܢܐ ܠܗ ܚܕ ܗܝܟܠܐ ܓܘ ܕܐܗܐ ܛܘܪܐ، ܥܠ ܛܘܪܐ ܕܬܪܒܝܠ، ܝܗܘܐ ܐܝܩܪܐ ܕܝܗ ܡܚ ܕܗܘ ܗܝܟܠܐ ܕܐܝܬ ܗܘܐ ܓܘ ܐܘܪܫܠܡ، ܒܬܪ ܕܝܪܗ ܩܡ ܚܕܕܝ ܠܗ ܒܥܕܢܐ ܕܐܚܫܘܪܘܫ ܡܠܟܐ، ܐܪܬܚܫܚܬܐ ܡܠܟܐ، ܐܪܬܚܫܚܬܐ ܝܗܘܐ ܡܠܟܐ ܕܦܪܣ. ܝܐ، ܐܪܬܚܫܚܬܐ. ܐܘܢ ܡܘ ܥܒܕ ܠܗ؟ ܩܡ ܠܗ ܒܢܐ ܠܗ ܩܐ ܕܗܘ ܚܬܢܐ ܕܝܗ، ܚܙܐ ܠܗ ܩܡ ܟܡܪܝ ܠܗ ܝܗܘܕܝ̈ܐ، ܩܡ ܪܦܝ ܠܗ ܩܡ ܬܪܥܐ، ܣܒܒ ܡܘܬܒ ܠܗ ܥܙܪܐ ܩܢܘܢܐ ܚܕ، ܗܘ ܕܠܐ ܦܐܫ ܡܘܫܟܚܐ ܣܢܣܠܐ ܓܘ ܣܢܣܠ ܟܗܢܘܬܐ ܦܐܫ ܪܘܦܐ ܩܡ ܬܪܥܐ. ܘܗܘ ܟܗܢܐ ܕܝܠܗ ܓܒܝܪܐ ܡܢ ܥܡܗ، ܓܪܓ ܪܦܝ ܠܗ ܒܟܬܗ. ܐܗܐ ܐܢܫܐ ܠܐ ܪܦܝ ܠܗ ܒܟܬܗ، so ܦܝܫ ܠܗ ܛܪܝܕܐ. ܩܡ ܫܩܠ ܠܗ ܚܡܝܢ̈ܐ، ܩܡ ܦܬܚ ܠܗ ܗܝܟܠܐ ܕܝܗܘܐ ܗܘ ܓܘ ܫܡܪܐ ܕܗܡܙܘܡܐ ܒܣܗ. ܡܢ ܗܕܟܐ ܐܬܐ ܠܗ ܐܡܝܪܗ ܡܪܢ ܩܐ ܕܝܗ ܫܡܪܝܬܐ، ܐܚܬܘܢ ܒܣܓܕܐ ܝܬܘܢ ܡܢܕܝ ܕܠܐ ܝܕܥܝܬܘܢ. ܘܒܪܫ ܕܐܗܐ ܫܡܫܐ ܐܢ ܚܨܡܐ ܕܩܛܠܐ ܝܠܗ ܗܘܝܐ ܒܝܢ ܣܦܪ̈ܐ ܘܦܪ̈ܝܫܐ ܘܟܗܢܘܬܐ، ܘܒܥܕܢܐ ܕܡܩܘܝܐ، ܘܠܘܝ̈ܐ ܒܥܕܢܗ، ܒܪܫ ܟܗܢܘܬܐ ܒܝܕ ܡܢܝ ܒܬ ܗܘܝܐ؟ ܣܒܒ ܓܠܦ ܗܘܐ ܠܗ ܗܝ ܥܕܢܐ ܟܗܢܘܬܐ، ܚܕܟܡܐ ܕܒܩ ܠܗܘܢ ܚܨ ܕܐܢܝ ܗܘܐ ܠܗܘܢ ܡܢ ܫܡܪ̈ܝܐ ܘܚܕܟܡܐ ܗܘܐ ܠܗܘܢ ܡܢ ܟܗܢ̈ܐ. ܐܝ ܕܡܐ ܕܦܝܫ ܠܗ ܬܦܝܚܐ ܓܘ ܐܘܪܫܠܡ 100 ܫܢ̈ܐ ܝܢ 200 ܫܢ̈ܐ ܩܕܡ ܐܬܝܬܐ ܕܡܫܝܚܐ ܕܠܐ ܐܬܐ ܠܡܢܝܢܐ ܕܟܡܐ ܐܬܐ ܠܗ ܩܛܠܐ. So ܐܗܐ ܝܠܗ ܐܘܐ ܛܘܪܐ ܕܝܗܘܐ ܗܡܙܘܡܐ ܒܣܗ، ܐܝ ܗܡܙܘܡܐ ܝܠܗ ܒܣܗ ܫܡܪܝܬܐ ܒܐܡܪܐ ܓܘ ܕܐܗܐ ܛܘܪܐ ܝܠܗ ܣܢܝܩܬܐ ܕܣܓܕܚ، ܝܢ ܓܘ ܕܐܗܐ ܛܘܪܐ ܓܪܓ ܣܓܕܚ ܝܢ ܓܘ ܐܘܪܫܠܡ. ܡܪܢ ܐܡܝܪܐ ܠܗ، ܐܚܬܘܢ ܒܣܓܕܐ ܡܢܕܝ ܕܠܐ ܝܕܥܝܬܘܢ. ܕܐܝܐ ܝܠܗ ܐܚܝ، ܐܝܐ ܐܠܗ ܗܘܐ. ܕܐܝܐ ܐܝ ܚܕ، ܘܚܪܬܐ ܐܡܝܪܗ ܦܘܪܩܢܐ ܡܢ ܓܘ ܝܗܘܕܝ̈ܐ. ܝܥܢܝ ܡܢ ܐܘܪܫܠܡ ܒܬ ܐܬܐ. ܠܐ ܐܬܐ ܡܢ ܓܘ ܫܡܪ̈ܝܐ. ܐܝܐ ܚܕ ܡܢܕܝ ܐܚܪܢܐ. ܒܣ ܡܢܕܝ. ܫܡܫܐ ܒܘܩܪܐ، ܒܐܡܪܐ ܝܠܗ ܡܪܢ ܛܠܘܒܘܢ ܦܐܫ ܝܗܒܐ ܐܠܘܟܘܢ، ܒܥܝܡܘܢ ܘܒܬ ܡܫܟܚܝܬܘܢ. ܪܒܐ ܟܐ ܐܡܪܝ، ܩܡܘܕܝ ܐܠܗܐ ܐܝܓܗ ܕܝܘܚ ܨܠܘܝܐ ܠܐ ܝܠܗ ܒܫܡܥܐ ܨܠܘܬܢ؟ ܝܢ ܕܐܟܝ ܡܨܠܚ، ܝܢ ܕܐܟܝ ܛܠܒܚ، ܕܐܟܝ ܦܝܫ ܡܪܝܐ ܐܠܗܐ ܒܫܡܥܐ ܨܠܘܬܐ ܕܝܢ ܘܩܒܠ ܠܗ ܘܝܗܒܠ ܠܗ ܡܛܠܒܢ؟ ܚܕ ܒܘܩܪܐ ܝܠܗ ܐܚܘܢܢ ܐܘܓܝܢ، ܡܓܕ ܐܣܝܪܐ ܝܠܗ ܒܚܝܘܬܐ ܕܪܒܐ ܐܢܫ̈ܐ، ܕܗܝܡܢܘܬܝܗܝ ܒܢܝܬܐ ܝܠܗ ܕܐܝܡܢ ܫܩܠܝ. ܐܝܢܐ ܐܝܡܢ ܕܠܐ ܫܩܠܝ ܗܝܡܢܘܬܝܗܝ ܒܢܘܠܐ ܝܠܗ، ܒܓܢܝܐ ܝܠܗ. ܘܐܗܐ ܪܒܐ ܒܚܙܝܐ ܝܘܚ ܓܘ ܐܢܫ̈ܐ ܕܝܢ. ܡܘܚܒܝ ܦܪܓܢܢ ܣܘܓܘܠ، ܓܪܓ ܗܘܝܐ ܨܠܘܬܘܟ ܐܝܟ ܪܙܝܐ ܕܡܪܝܐ، ܠܐ ܐܝܟ ܪܙܝܘܟ. ܝܥܢܝ ܡܨܠܝ ܘܡܪܝܐ ܐܝܟ ܨܒܝܢܗ ܒܝܗܒܠ ܠܘܟ. ܠܐ ܗܘܐ ܐܝܟ ܨܒܝܢܘܟ، ܐܢܐ ܡܨܘܠܝ ܠܝ ܒܥܝܢ ܗܕܟܐ ܓܪܓ ܝܗܒܠ ܠܝ. ܐܝܟ ܒܐܡܪܐ ܝܠܗ ܓܘ ܨܠܘܬܐ ܡܪܢܝܬܐ، ܣܒܒ ܗܡܫܐ ܓܘ ܨܠܘܬܐ ܡܪܢܝܬܐ ܝܗܒܠܚ، ܢܗܘܐ ܨܒܝܢܟ، ܗܘܐ ܪܙܝܘܟ. ܐܠܗܐ ܟܐ ܝܗܒܠ ܡܢܕܝ ܕܨܦܝܝ ܝܠܗ ܩܬܢ، ܘܠܐ ܡܢܕܝ ܕܐܚܢܢ ܛܠܒܚ ܠܗ. ܪܒܐ ܓܗ̈ܐ ܐܚܢܢ ܝܗܘܚ ܒܣܦܪܐ ܠܚܕ ܡܢܕܝ ܕܒܥܝܚ ܠܗ، ܐܝܢܐ ܠܐ ܝܕܥܚ ܗܘ ܡܢܕܝ ممكن ܙܪܪ ܒܬ ܗܘܐ ܩܐܠܢ. ܐܝܢܐ ܐܠܗܐ ܠܐ ܝܗܒܠ ܠܗ ܩܐܠܢ، ܣܒܒ ܝܕܥ ܒܬ ܡܡܛܐ ܚܘܣܪܢܐ. ܐܦܢ ܕܐܢܐ ܝܕܥܢ ܒܐܡܪܐ ܝܘܬܪܢܐ ܝܠܗ ܩܐܠܝ، ܐܝܢܐ ܩܐ ܕܥܬܝܕ ܡܘ ܒܬ ܗܘܐ ܦܠܛܐ ܚܕ ܐܠܗܐ ܝܕܥ. ܡܘܚܒܝ، ܓܪܓ ܗܘܚ ܡܣܝܒܪ̈ܢܐ ܘܒܝܢܢ ܗܘܝܐ ܝܪܝܟܬܐ ܓܘ ܟܠ ܨܠܘܬܐ ܘܡܛܠܒ ܕܡܩܪܒܚ ܠܗ ܩܐ ܐܠܗܐ. ܣܒܒ ܐܝܡܢ ܕܠܐ ܬܡܡ ܠܡܛܠܒ ܐܠܗܐ ܗܪ ܒܗܝ ܥܕܢܐ، ܡܠܘܦܢ ܝܠܗ ܠܡܣܝܒܪܢܘܬܐ. ܠܐ ܣܩܕܚ. ܓܪܓ ܠܐ ܣܩܕܚ. ܗܡܢܚ ܒܝܗ ܘܣܦܪܚ ܩܕ ܥܕܢܐ ܒܬ ܐܬܝܐ. ܐܠܗܐ ܠܐ ܡܢܫܐ ܠܒܪܢܫܐ ܕܛܠܒ ܡܢ ܟܠ ܠܒܗ. ܒܒܢ ܐܒܪܗܡ ܛܠܒ ܠܗ ܒܪܘܢܐ، ܘܐܠܗܐ ܫܡܥ ܠܗ ܠܨܠܘܬܗ. ܐܝܢܐ ܠܐ ܩܡ ܝܗܒܠ ܠܗ ܒܪܘܢܐ ܐܠܐ ܒܬܪ 25 ܫܢ̈ܐ. ܨܠܘܬܐ ܕܡܘܩܪܒܐ ܠܗ، ܒܬܪ 25 ܫܢ̈ܐ ܩܡ ܝܗܒܠ ܠܗ ܒܪܘܢܐ. ܐܠܝܐ ܡܨܘܠܐ ܠܗ ܕܨܠܝܐ ܡܛܪܐ ܐܝܟ ܪܙܝܐ ܕܡܪܝܐ. ܐܝܢܐ ܐܠܗܐ ܠܐ ܡܘܟܡܠ ܠܗ ܠܒܥܘܬܐ ܕܐܠܝܐ ܢܒܝܐ ܐܠܐ ܡܢ ܒܬܪ ܨܠܘܬܐ ܕܫܒܥܐ. ܝܥܢܝ ܫܒܥܐ ܓܗ̈ܐ ܡܨܘܠܐ ܠܗ. ܒܣ ܓܪܓ ܬܚܡܢܚ، ܚܙܚ، ܐܝܡܢ ܕܡܩܪܒܚ ܨܠܘܬܢ ܒܥܘܬܢ ܩܐ ܡܪܝܐ، ܝܐ ܪܒ، ܐܝܬܢ ܚܕ ܟܪܒܐ ܒܝܠܢ ܘܒܝܠ ܐܠܗܐ، ܣܢܝܩܐ ܝܘܚ ܕܣܙܓܪܚ ܥܡܗ؟ ܣܒܒ ܪܒܐ ܐܢܫ̈ܐ، ܐܚܘܢܝ ܐܘܓܝܢ، ܥܒܝܕܐ ܝܢܐ ܚܕܐ ܚܛܝܬܐ، ܘܫܡܝܛܐ ܝܢܐ ܠܦܘܩܕܢܐ ܕܐܠܗܐ، ܐܝܢܐ ܗܪ ܒܗܝ ܥܕܢܐ ܡܨܠܘܝܐ ܝܠܗ ܒܥܝܐ ܚܕ ܡܢܕܝ ܒܛܠܒܐ ܝܠܗ ܡܢ ܐܠܗܐ. ܠܐ، ܠܐ، ܠܐ. ܗܕܟܐ ܐܠܗܐ ܠܐ ܫܡܥ ܠܗ. ܒܪܢܫܐ ܩܕܡܝܬܐ ܓܪܓ ܣܙܓܪ. ܐܝܟ ܟܝܢܝܬܐ ܝܠܗ، ܐܝܡܢ ܬܪܝ ܦܪ̈ܨܘܦܐ ܗܘܝ ܟܪܝܒܐ، ܒܪܢܫܐ ܐܝܡܢ ܕܣܢܝܩܐ ܝܠܗ ܠܗܝܪܬܐ ܡܢ ܕܘܣܬܗ، ܩܕܡܝܬܐ ܝܐܙܠ ܣܙܓܪ ܥܡܗ، ܩܕ ܡܨܐ ܛܠܒ ܗܝܪܬܐ ܡܢܗ. ܐܝܢܐ ܐܝܡܢ ܕܟܪܝܒܐ ܝܠܗ، ܟܡܐ ܛܠܒ ܗܝܪܬܐ ܠܐ ܗܝܪ ܠܗ. ܒܣܦܪܐ ܝܠܗ ܩܕܡܝܬܐ ܐܠܗܐ ܡܢ ܩܕܡ ܛܠܒܚ ܚܕ مطلب ܡܢܗ، ܩܕܡܝܬܐ ܓܪܓ ܡܘܕܚ ܒܚܛܝ̈ܬܢ. ܡܩܪܒܚ ܬܝܒܘܬܐ ܩܐ ܐܠܗܐ. ܓܫܩܚ، ܡܢ ܩܕܡ ܡܩܪܒܢ ܒܥܘܬܝ ܩܐ ܐܠܗܐ، يا رب، ܡܘܟܪܒܢ ܐܢܐ ܠܐܠܗܐ؟ ܘܟܬܒܐ ܩܕܝܫܐ ܡܕܘܥܢ ܝܠܗ، ܐܝܬ ܪܒܐ ܒܥܘܝ̈ܬܐ ܕܐܢܫ̈ܐ ܐܠܗܐ ܠܐ ܡܘܟܡܠܐ ܠܗ ܗܠ ܕܠܐ ܡܘܩܪܒ ܠܗܘܢ ܬܝܒܘܬܐ. ܐܠܗܐ، ܡܘܚܒ̈ܝ، ܒܥܐ ܨܠܘܬܘܟ ܘܡܛܠܒܘܟ ܗܘܝܐ ܡܙܝܓܬܐ ܒܨܘܡܐ، ܗܘܝܐ ܡܙܝܓܬܐ ܒܨܠܘܬܐ، ܒܦܘܠܚܢ̈ܐ ܛܒ̈ܐ. ܕܐܟܝ ܕܥܒܕ ܠܗ ܚܢܐ ܝܡܐ ܕܫܡܘܐܝܠ. ܐܝܡܢ ܕܡܨܘܠܐ ܠܗ ܠܡܪܝܐ ܘܒܟܐ ܠܗ ܘܢܕܪܗ، ܐܠܗܐ ܝܥܒܕ ܠܗ ܒܥܘܬܗ. ܩܪܝܬܘܢ ܠܗ ܓܘ 1 ܫܡܘܐܝܠ ܩܦܠܐܘܢ 1 ܓܪܓܐ ܕ10 ܠ11. ܡܢܕܝ ܕܛܠܒܬ ܠܗ ܓܘ ܐܝܕܐ ܕܐܠܗܐ ܝܠܗ. ܣܒܒ ܐܠܗܐ ܝܕܥ ܟܠ ܒܪܢܫܐ ܡܘ ܒܥܐ ܡܢ ܩܕܡ ܛܠܒ. ܓܘ ܐܝܕܐ ܕܐܠܗܐ ܝܠܗ. ܠܐ ܦܪܥ ܠܘܟ ܐܢ ܡܛܠܒܘܟ ܠܐ ܗܘܝܐ ܡܣܘܩܠܬܐ ܩܕܡܝܬܐ ܒܗܝܡܢܘܬܐ ܘܚܪܬܐ ܒܦܘܠܚܢ̈ܐ ܛܒ̈ܐ. ܐܡܝܢ. ܪܒܐ ܫܦܝܪܬܐ. ܫܡܫܐ، ܐܘܦ ܙܐ ܡܪܝ ܝܥܩܘܒ ܫܠܝܚܐ ܡܠܘܦܢ ܝܠܗ ܕܐܘܪܚܐ ܕܨܠܘܬܐ ܘܡܛܠܒܐ ܠܩܡܘ ܠܐ ܦܝܫܝ ܫܡܝܥܐ. ܒܐܡܪܐ ܩܕܡܝܬܐ ܓܪܓ ܛܠܒܬ ܒܗܝܡܢܘܬܐ ܘܗܡܢܬ ܕܐܠܗܐ ܝܠܗ ܬܡܐ ܘܝܕܥܢ ܠܕܐܢܝ ܕܝܢܐ ܘܦܠܚܐ ܒܚܪܒܝܘܬܐ. ܝܥܢܝ ܡܘ؟ ܝܥܢܝ ܓܗܐ ܕܒܛܠܒܐ ܠܐ ܗܘܝ ܠܘܟ ܕܘܒܪܘܬܐ ܕܟܠܝ ܕܗܡܙܘܡܐ ܡܢ ܐܝܟ ܕܟܠܝܬܘܢ ܗܡܙܡܝܬܘܢ ܡܢ ܨܢܡ̈ܐ ܕܝܘܟܘܢ. ܓܪܓ ܗܡܢܬ ܐܠܗܐ ܝܠܗ ܫܪܝܪܐ ܘܒܫܡܥܝܘܟ ܝܠܗ. ܠܐ ܐܢܐ ܒܢ ܨܠܘܝܐ ܐܚܟܝ ܪܒ ܦܘܢܝ ܗܡܙܡ ܓܪܓ ܝܕܥܢ ܠܐ ܝܕܥܢ ܐܠܗܐ ܫܡܥ ܫܡܥ ܠܐ ܩܡ ܫܡܥ. ܐܝܢܐ ܡܪܝܐ ܐܠܗܐ ܟܐ ܫܡܥ ܐܘܦ ܡܢܕܝ ܕܝܠܗ ܓܘ ܠܒܘܟ، ܠܐ ܗܘܐ ܕܝܠܗ ܫܦܝܪ ܡܢ ܣܦܬܘܟ. ܡܢܕܝ ܬܪܝ ܒܐܡܪܐ ܝܠܗ ܓܗܐ ܕܝܬܘܢ ܒܛܠܒܐ ܘܠܐ ܝܬܘܢ ܒܫܩܠܐ، ܣܒܒ ܒܛܠܒܐ ܝܬܘܢ ܒܚܪܒܝܘܬܐ. ܩܐ ܫܗܘܬܝܬ̈ܐ ܕܓܢܘܟܘܢ، ܩܐ ܒܝܫܘܬܐ ܕܓܢܘܟܘܢ. ܘܡܪܝܐ ܐܠܗܐ ܠܐ ܗܘܐ ܫܪܝܟܐ ܓܘ ܗܕܟܐ ܦܘܠܚܢ̈ܐ. ܣܒܒ ܐܝܟ ܕܐܡܪܘܟ ܪܒܐ ܓܗ̈ܐ ܛܠܒܚ ܡܢܕܝܢ̈ܐ ܒܣ ܠܐ ܝܠܗ ܩܐ ܛܒܬܐ ܕܓܢܝ. ܐܢܐ ܒܚܙܝܐ ܝܠܗ ܩܐ ܛܒܬܐ ܕܓܢܝ، ܒܬ ܐܢ ܡܪܝܐ ܐܠܗܐ ܡܚܙܐ ܠܘܟ ܒܪܡܐ ܕܐܬܝܬ ܕܗܘܬ ܒܣܝܡܐ ܝܐ ܡܪܝܐ، ܕܠܐ ܩܡ ܝܗܒܬ ܠܗ ܩܐܠܝ. ܕܠܐ ܩܡ ܝܗܒܬ ܠܗ ܩܐܠܝ. ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܕܗܒܐ، ܒܐܡܪܐ ܓܗܐ ܕܨܠܬ ܘܛܠܒܬ ܚܕ ܡܢܕܝ، ܘܚܙܐ ܠܘܟ ܡܪܝܐ ܐܠܗܐ ܩܡ ܝܗܒܠ ܠܘܟ ܚܕ ܡܢܕܝ ܐܚܪܢܐ، ܒܐܡܪܐ ܕܝ، ܗܘ ܡܢܕܝ ܕܛܠܒ ܠܘܟ ܝܗܘܐ ܚܪܒܐ، ܗܘ ܛܒܐ ܩܡ ܝܗܒܠ ܠܗ ܩܐܠܘܟ ܡܪܝܐ. ܡܢܕܝ ܕܐܡܝܪܗ ܡܪܝܐ، ܡܢܝ ܝܠܗ ܒܪܘܢܐ ܛܠܒ ܡܢ ܒܒܐ ܠܚܡܐ ܩܡ ܐܟܠܐ، ܚܘܘ̈ܬܐ ܦܫܛ ܠܗ ܝܢ ܥܩܪܒܐ، ܕܐܗܐ ܕܐܟܝ ܠܐ ܒܝܗܒܠ ܠܗ ܠܚܡܐ ܕܚܝ̈ܐ، ܠܚܡܐ ܕܦܘܪܩܢܐ. ܚܕ ܕܘܟܬܐ ܐܚܪܬܐ ܓܘ ܐܫܥܝܐ ܒܐܡܪܐ ܝܠܗ، ܚܛܝܬܘܟܘܢ، ܐܝܟ ܕܐܡܪܘܟ ܐܘܦ ܐܢܬ، ܚܛܝܬܘܟܘܢ ܝܠܗ ܚܕ ܗܘܬܐ، ܝܠܗ ܚܕ ܓܘܕܐ ܒܝܢܝ ܘܒܝܢܘܟܘܢ. ܩܕ ܩܪܝܬܘܢ ܠܐ ܫܡܥܢ. ܕܐܗܐ ܕܐܟܝ؟ ܒܐܡܪܐ ܝܠܗ ܒܐܬܝܐ ܝܬܘܢ ܒܟܠܝܐ ܓܘ ܗܝܟܠܐ ܕܝܝ، ܓܘ ܥܘܡܪܐ ܕܝܝ ܐܡܪܚ ܐܕܝܘܡ ܝܘܡܐ. ܘܒܐܡܪܐ ܝܬܘܢ ܗܝܟܠܐ ܕܡܪܝܐ، ܗܝܟܠܐ ܕܡܪܝܐ ܗܘ ܦܪܩ ܠܢ. ܒܐܡܪܐ ܩܡܘ ܗܝܟܠܐ ܕܡܪܝܐ ܚܠܘܝ ܝܠܗ، ܓܘ ܐܪܡܝܐ ܒܐܡܪܐ ܝܠܗ، ܗܝܟܠܐ ܕܡܪܝܐ ܚܠܘܝ ܝܠܗ ܓܦܝܬܐ ܕܓܠܠܝ ܘܓܢܒܐ. ܒܐܡܪܐ ܒܙܒܢܝܬܘܢ ܡܩܪܒܝܬܘܢ ܕܒܚܐ ܩܐ ܨܢܡ̈ܐ. ܓܢܒܝܬܘܢ ܘܒܕܓܠܝܬܘܢ ܒܝܗܒܝܬܘܢ ܣܗܕܘܬܐ ܕܕܘܟܠܐ. ܘܟܠ ܐܢܝ ܦܘܠܚܢ̈ܐ ܕܥܒܕܬ ܠܗ ܚܪܬܐ ܒܬ ܐܬܐ ܟܠܬ ܝܘܡܐ ܕܡܪܝܐ ܒܬ ܐܬܐ ܟܠܬ ܓܘ ܒܝܬ ܡܪܝܐ ܐܡܪܬ ܠܝ، ܒܒܐ ܡܢ ܫܡܝܐ ܦܝܫܢ ܩܕܝܫܐ ܫܡܘܟ، ܗܒ ܠܝ ܡܛܠܒܐ ܕܝܝ. ܐܡܝܪܗ ܩܡܘ ܚܠܘܝ ܝܠܗ ܓܦܝܬܐ ܕܓܢܒܐ ܘܓܠܠܝ، ܓܢܒܢ̈ܐ ܕܚܩܪܐ ܘܓܠܠܝ ܝܐ ܕܝܘܟܘܢ. So ܬܘܒ ܩܕ ܡܨܬ. ܐܕܝܘܡ ܐܚܘܢܐ، ܗܐ. ܐܕܝܘܡ ܐܚܘܢܐ ܢܘܓܢ ܒܠܝܓܢ ܗܘܐ ܒܩܪܝܐ ܚܕ ܟܬܒܐ ܝܗܘܐ ܕܐܟܝ ܡܨܬ ܗܡܙܡܬ ܥܡ ܐܠܗܐ. ܒܐܡܪܐ ܝܠܗ ܚܕ ܚܒܪܐ ܪܒܐ ܫܦܝܪܐ. ܒܐܡܪܐ ܐܝܡܢ ܒܢܚܦܐ ܝܘܬ ܒܠܫܢܐ ܛܠܒܬ ܡܢ ܐܠܗܐ، ܐܠܗܐ ܟܐ ܦܪܡ ܠܗ ܡܛܠܒܘܟ ܒܕܡܥ̈ܐ ܕܥܝܢܘܟ. ܒܐܡܪܐ ܟܐ ܦܪܡ ܠܗ ܡܢ ܓܘ ܠܒܘܟ. ܣܒܒ ܟܐ ܫܡܥ ܠܩܠܐ ܕܠܒܘܟ، ܟܐ ܫܡܥ ܠܩܠܐ ܕܕܡܥ̈ܐ ܕܥܝܢܘܟ، ܟܐ ܫܡܥ ܠܩܠܐ ܕܪܥܝܢܘܟ، ܐܝܡܢ ܕܠܝܬ ܡܨܝܐ ܒܠܫܢܐ. ܝܥܢܝ ܐܠܗܐ ܫܘܒܚܐ ܠܫܡܗ، ܟܐ ܝܕܥ ܟܠ ܒܪܢܫܐ ܡܘ ܝܠܗ ܣܢܝܩܐ، ܘܒܣܦܪܐ ܝܠܗ ܛܠܒܬ ܡܢܗ ܒܗܝܡܢܘܬܐ ܩܕ ܝܗܒܠ ܠܗ ܡܛܠܒܘܟ. ܐܝܢܐ ܐܢ ܡܛܠܒܘܟ ܗܘܝܐ ܡܙܝܓܬܐ ܐܝܟ ܕܦܘܩܕ ܠܘܟܘܢ ܕܠܐ ܡܟܡܠܬܐ ܕܪܙܝܐ ܕܐܠܗܐ، ܒܣ ܒܥܝܬ ܛܠܒܬ ܡܢܗ ܣܒܒ ܐܠܗܐ ܚܢܢܐ ܡܪܚܡܢܐ ܝܠܗ. ܗܐ، ܐܠܗܐ ܚܢܢܐ ܡܪܚܡܢܐ ܝܠܗ ܟܐ ܝܗܒܠ. ܐܝܢܐ ܗܪ ܒܗܝ ܥܕܢܐ ܠܐ ܡܢܫܚ ܝܠܗ ܟܝܢܐ. ܝܠܗ عدول. ܝܥܢܝ ܪ̈ܚܡܐ ܠܐ ܡܦܠܚ ܠܗܘܢ ܕܪܩܘܒܠ ܟܐܢܘܬܐ، ܘܟܐܢܘܬܐ ܠܐ ܡܦܠܚ ܠܗ ܕܪܩܘܒܠ ܪ̈ܚܡܐ ܕܝܗ. ܐܡܝܢ. ܫܡܫܐ، ܗܘ ܡܢܕܝ ܐܢܢܩܝܐ ܕܡܪܢ ܩܡ ܡܠܦ ܠܢ ܛܠܒܚ، ܐܬ ܝܕܥܬ ܪܒܐ ܨܦܝܝ. ܐܡܝܪܗ ܛܠܘܒܘܢ ܡܘ؟ ܛܠܘܒܘܢ ܕܘܠܬܐ؟ ܠܐ. ܛܠܘܒܘܢ ܕܝܬܐ ܘܩܘܪܛܝܣܐ ܕܐܕܝܘܡ؟ ܛܠܘܒܘܢ ܐܛܡܒܝܠ ܘܒܬܘܢ̈ܐ ܫܦܝܪ̈ܐ؟ ܠܐ. ܐܡܝܪܗ ܐܢܝ ܒܬ ܙܝܕܝ ܠܘܟܘܢ. ܐܝܢܐ ܛܠܘܒܘܢ ܡܘ؟ ܡܠܟܘܬܐ ܕܐܠܗܐ. ܡܠܟܘܬܐ ܕܐܠܗܐ. ܡܠܟܘܬܐ ܕܐܠܗܐ ܝܠܗ ܛܠܘܒ ܠܗ ܗܡܙܡܢ ܕܐܠܗܐ ܛܘܪܐ ܓܘ ܚܝܘܬܘܟ ܘܫܚܠܦܐ. ܐܚܪܢܐ ܝܐ ܐܚܘܢܝ ܒܬ ܙܝܕܝ ܐܠܘܟ ܘܒܬ ܦܪܥ ܘܒܬ ܠܐ، ܡܢ ܐܢܬ ܠܐ ܛܠܒܬ ܠܗ ܡܪܢ ܒܝܗܒܠ ܠܘܟ. ܣܒܒ ܡܪܢ ܝܕܥ ܡܘ ܝܬܘܢ ܣܢܝܩܐ ܐܠܗ ܝܐ ܡܘ، ܝܐ ܒܨܘܪܐ ܕܗܝܡܢܘܬܐ. ܩܡ ܩܪܝ ܠܗ. ܩܡܘ؟ ܣܒܒ ܒܚܫܒܐ ܝܬܘܢ ܐܢܐ ܝܘܢ ܐܝܟ ܕܐܢ ܐܠܗܐ ܨܢܡܐ ܕܝ ܣܓܕܝ ܗܘܘ ܠܗ ܐܬܘܪ̈ܝܐ ܓܘ ܐܬܪ̈ܘܬܐ، ܝܢ ܟܢܥܢܝ̈ܐ، ܝܢ ܡܨܪ̈ܝܐ. ܐܢܐ ܐܠܗܐ ܫܪܝܪܐ ܝܕܥܢ ܠܒܘܟ ܡܘ ܝܗܘܐ، ܚܝܠܘܟ، ܡܢ ܩܕܡ ܕܐܣܩ ܪܥܝܢܐ ܚܝܠܘܟ ܝܕܥܢ ܡܘ ܝܗܘܐ. ܐܢܐ ܐܠܗܐ ܫܪܝܪܐ ܝܕܥܢ ܟܠ ܡܢܕܝ ܝܠܗ ܒܪܝܐ ܓܘ ܥܠܡܐ، ܣܒܒ ܝܘܢ ܓܘ ܥܠܡܐ ܘܒܚܙܝܐ ܝܘܢ ܘܒܫܡܥܐ ܝܘܢ. ܠܐ ܝܠܗ ܡܐܟ ܐܠܗ̈ܐ ܐܚܪ̈ܢܐ ܕܗܠ ܐܕܝܘܡ ܝܘܡܐ ܒܚܙܝܐ ܒܘܕܝܐ ܒܣܓܕܐ ܝܠܗ ܨܢܡ̈ܐ، ܗܢܕܘܝ̈ܐ ܪܒܐ ܡܢ ܒܣܓܕܐ ܝܢܐ ܬܘܪ̈ܝܬܐ ܩܡ ܕܐܝ ܕܘܟܬܐ. ܐܠܗܢ ܫܪܝܪܐ ܝܠܗ ܐܠܗܐ ܟܐ ܚܙܐ ܘܫܡܥ ܘܗܡܙܡ ܘܪܓܫ ܒܚܫܐ ܕܒܪܢܫܐ ܘܩܪܒܢ ܗܡܫܐ ܩܘܪܒܐ ܠܒܪܢܫܐ، ܐܝܢܐ ܒܪܢܫܐ ܕܒܝܪܐ ܝܠܗ ܬܪܥܐ ܓܘ ܦܬܐ. ܬܠܫܒ، ܐܚܘܢܐ ܐܘܓܝܢ ܒܐܡܪܐ ܝܠܗ، ܐܢܐ ܗܡܫܐ ܩܪܒܘܢܐ ܝܘܢ ܟܣܠܘܟܘܢ، ܐܚܬܘܢ ܝܬܘܢ ܒܪܚܩܐ. ܐܝܟ ܕܝܠܗ ܡܕܟܘܪܐ ܓܘ ܥܡܘܣ ܘܡܝܟܐ، ܐܡܪܐ ܩܪܒܘܢܐ. ܗܐ، ܒܐܡܪܐ ܝܠܗ ܐܢܐ، ܐܚܬܘܢ ܒܚܫܒܐ ܝܬܘܢ ܐܢܐ ܝܘܢ ܒܪܚܩܐ. ܐܢܐ ܩܪܒܘܢܐ، ܐܚܬܘܢ ܝܬܘܢ ܒܪܚܩܐ ܒܦܘܠܚܢܘܟܘܢ ܓܢܓܙܢ̈ܐ. ܒܣ ܡܓܢ. ܣܒܒ ܓܘ ܐܪܡܝܐ ܒܐܡܪܐ ܝܠܗ ܡܪܐ ܚܛܝܬܘܟܘܢ ܗܘܝ ܠܗ ܓܘܕܐ. ܓܘܕܐ. ܒܝܠܝ ܘܒܝܠܘܟܘܢ. ܩܕ ܠܐ ܡܨܚ ܗܡܙܡܚ ܘܠܐ ܡܨܚ ܫܩܠܚ ܝܗܒܚ ܥܡ ܐܘܕܠܐ. ܫܡܫܐ، ܟܠܗ ܐܒܗ̈ܬܐ ܘܢܒܝ̈ܐ ܒܣܦܪܐ ܝܗܘܘ ܓܘ ܫܝܘܠ، ܒܬܪ ܡܘܢܝܚ ܠܗܘܢ، ܝܥܢܝ ܡܢ ܩܕܡ ܡܫܝܚܐ، ܟܠܗ ܐܒܗ̈ܬܐ ܩܕܝܫ̈ܐ ܡܐܟ ܐܒܪܗܡ، ܕܘܝܕ، ܐܝܣܚܩ، ܐܢܝ ܟܠܗ ܒܣܦܪܐ ܝܗܘܘ ܠܦܘܪܩܢܐ، ܗܠ ܦܝܫܠܗ ܬܘܡܡܐ ܕܒܚܬܐ ܕܦܘܪܩܢܐ ܘܦܘܠܛ ܠܗ ܡܪܝܐ ܡܢ ܬܡܐ ܘܡܘܣܩܐ ܠܗ ܠܦܪܕܝܣܐ. ܐܝܟ ܕܝܠܗ ܡܚܙܘܝܐ ܓܘ ܐܦܣܝ̈ܐ 4. ܕܐܟܝ ܕܦܝܫܠܗ ܐܡܝܪܬܐ ܒܘܬ ܡܪܝܐ، ܚܫ ܠܗ ܘܡܘܟܪܙ ܠܗ ܠܪ̈ܘܚܬܐ ܓܘ ܢܛܘܪܘܬܐ، ܝܥܢܝ ܓܘ ܫܝܘܠ، ܒܬܪ ܕܡܪܢ ܡܝܬ ܠܗ ܥܠ ܩܝܣܐ ܙܩܝܦܐ، ܨܠܐ ܠܗ ܠܫܝܘܠ ܩܕ ܐܢܫ̈ܐ ܕܝܢ ܦܪܡܝ ܠܗ. ܘܗܠ ܐܢܝ ܐܒܗ̈ܬܐ ܦܝܫܐ ܝܗܘܘ ܡܓܘܢܓܪ̈ܐ ܓܘ ܫܝܘܠ ܡܢ ܩܕܡ ܕܒܚܬܐ ܕܦܘܪܩܢܐ؟ ܦܪ̈ܓܢܢ ܡܘܚܒ̈ܐ، ܫܝܘܠ ܐܚܘܢܢ ܐܘܓܝܢ ܕܘܟܐ ܝܠܗ ܕܣܦܪܬܐ ܘܠܐ ܝܠܗ ܕܘܟܐ ܕܓܘܢܓܪܐ. ܣܒܒ ܕܘܟܐ ܕܓܘܢܓܪܐ ܓܗܢܐ ܝܠܗ. ܐܝܟ ܕܐܡܝܪܗ ܡܪܢ ܒܘܬ ܚܕ ܚܛܝܐ ܓܘ ܢܗܟܪ ܝܠܗ ܠܢܘܪܐ. ܩܪܚ ܠܗ ܓܘ ܡܬܝ 5 ܓܪܓܐ ܕ22. ܘܐܝܟ ܕܐܡܝܪܗ ܩܐ ܣܦܪ̈ܐ ܘܦܪ̈ܝܫܐ، ܕܐܟܝ ܒܬ ܥܪܩܝܬܘܢ ܡܢ ܢܘܪܐ ܕܓܗܢܐ؟ ܫܝܘܠ ܕܘܟܐ ܝܠܗ ܕܣܦܪܬܐ. ܐܝܟ ܕܐܡܝܪܗ ܡܠܟܐ ܕܘܝܕ، ܣܒܒ ܠܐ ܫܒܩܬ ܓܢܝ ܒܫܝܘܠ، ܘܠܐ ܝܗܒܬ ܠܩܕܝܫܘܟ ܠܚܙܝܐ ܚܪܒܐ. ܩܪܚ ܠܗ ܓܘ ܡܙܡܘܪܐ ܕ16 ܓܪܓܐ ܕ10. ܒܣ ܐܒܗ̈ܬܐ ܘܢܒܝ̈ܐ ܠܐ ܝܗܘܘ ܓܘ ܓܘܢܓܪ̈ܐ، ܐܠܐ ܒܣܦܪܐ ܝܗܘܘ. ܒܘܬ ܕܐܗܐ ܐܡܝܪܗ ܡܪܝܐ ܩܐ ܝܗܘܕܝ̈ܐ ܒܘܬ ܐܒܪܗܡ، ܒܒܘܟܘܢ ܐܒܪܗܡ ܦܨܚ ܠܗ ܕܚܙܐ ܗܘܐ ܝܘܡܝ، ܚܙܐ ܠܗ ܘܚܕܐ ܠܗ. ܩܪܚ ܠܗ ܓܘ ܝܘܚܢܢ 8 ܓܪܓܐ ܕ56. ܐܗܐ ܝܠܗ ܫܝܘܠ، ܝܠܗ ܕܘܟܐ ܕܣܦܪܬܐ، ܬܡܐ ܦܝܫܐ ܝܗܘܐ ܚܒܝܫܐ ܪ̈ܘܚܬܐ ܥܠ ܗܝܒܝ ܕܒܣܦܪܐ ܝܗܘܘ ܠܐܬܝܬܐ ܕܡܪܢ ܦܪܩ ܗܘܐ ܠܗܘܢ، ܐܠܐ ܠܐ ܝܗܘܐ ܕܘܟܐ ܕܓܘܢܓܪܐ. ܐܡܝܢ، ܐܡܝܢ. ܫܡܫܐ، ܒܘܩܪܐ. ܬܠܡܝ̈ܕܐ ܕܡܪܢ ܓܘ ܚܪܡܫܐ ܐܚܪܝܬܐ ܫܩܠ ܠܗܘܢ ܠܚܡܐ ܘܚܡܪܐ، ܝܥܢܝ ܦܓܪܐ ܘܕܡܐ ܕܡܪܢ ܡܢ ܐܝܕܬ̈ܐ ܕܡܪܢ ܩܘܒܠܐ ܠܗܘܢ. ܡܢ ܒܬܪ ܕܐܟܠ ܠܗܘܢ ܦܐܪܐ ܕܦܨܚܐ، ܗܠ ܐܗܐ ܡܕܘܥܐ ܝܠܗ ܐܠܢ ܕܩܘܪܒܢ ܠܗܘܢ ܠܦܓܪܐ ܘܕܡܐ ܟܕ ܐܢܝ ܫܪܝܐ ܡܐܟܘܠܬܐ ܕܦܨܚܐ؟ ܦܨܚܐ، ܡܘܚܒ̈ܝ، ܠܐ ܝܗܘܐ ܚܕܐ ܡܐܟܘܠܬܐ ܥܝܕܝܬܐ، ܐܠܐ ܛܘܦܣܐ ܝܗܘܐ ܕܝܫܘܥ ܡܫܝܚܐ. ܣܒܒ ܡܫܝܚܐ ܦܨܚܐ ܝܠܗ ܕܩܘܠܐ ܚܕܬܐ. ܕܐܟܝ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܣܒܒ ܦܨܚܐ ܕܝܢ ܡܫܝܚܐ ܦܝܫܠܗ ܦܪܝܡܐ ܒܘܬ ܚܛܪܢ. ܩܪܚ ܠܗ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ7. ܒܣ ܐܢܝ ܐܟܠܗܘܢ ܡܢ ܛܘܦܣܐ ܘܡܢ ܫܪܪܐ. ܝܥܢܝ ܐܝܡܢ ܕܐܟܠܗܘܢ ܦܨܚܐ، ܝܗܘܐ ܛܘܦܣܐ ܕܦܓܪܐ ܕܡܪܢ، ܚܪܬܐ ܒܬܪ ܕܗܘ ܛܘܦܣܐ ܐܟܠܗܘܢ ܫܪܪܐ. ܝܥܢܝ ܚܪܡܫܐ ܩܕܡܝܬܐ ܝܗܘܐ ܛܘܦܣܐ، ܩܕ ܐܢܫ̈ܐ ܕܝܢ ܦܪܡܝ ܠܗ. ܐܝ ܕܝܗܘܐ ܓܘ ܥܬܝܩܬܐ، ܩܕ ܠܗ ܡܪܝܐ ܐܠܗܐ ܓܘ ܡܨܪܝܢ ܕܥܒܕܝ ܠܗ، ܚܪܬܐ ܐܟܠܗܘܢ ܡܢ ܫܪܪܐ. ܐܟܠܗܘܢ ܡܢ ܫܪܪܐ. ܗܘ ܕܡܪܢ ܫܩܠ ܠܗ ܩܨܝ ܠܗ ܘܝܗܒ ܠܗ. ܝܗܒ ܠܗ. ܣܒܒ ܡܪܢ ܐܡܝܪܗ ܠܐ ܐܬܐ ܠܝ ܕܒܛܠܢ ܘܫܪܢ، ܐܠܐ ܡܟܡܠܢ. So ܗܘ ܦܨܚܐ ܝܗܘܐ ܒܪܡܙܐ ܠܡܪܢ. ܟܠ ܫܢܬܐ ܝܗܘܕܝ̈ܐ ܗܠ ܕܗܘ ܝܘܡܐ ܕܦܨܚܐ ܕܡܪܢ ܗܘܐ ܠܗ ܥܡܝܗܝ، ܝܗܘܐ ܒܪܡܙܐ ܠܡܪܢ. So ܓܘ ܕܗܝ ܥܕܢܐ ܡܪܢ ܫܘܬܦ ܠܗ ܥܡܝܗܝ، ܝܗܘܐ ܦܨܚܐ، ܝܗܘܐ ܛܘܦܣܐ ܒܪܡܙܐ ܠܡܪܢ. ܚܪܬܐ ܡܢ ܒܬܪ ܦܨܚܐ، ܗܘ ܛܠܢܝܬܐ ܕܓܘ ܦܨܚܐ ܗܘܐ ܠܗ ܫܪܪܐ. ܕܐܟܝ ܗܘܐ ܠܗ ܫܪܪܐ؟ ܗܘ ܡܢܕܝ ܕܥܒܕ ܠܗ ܡܪܢ ܒܗܝ ܥܕܢܐ، ܡܓܘܡܥ ܠܗ ܒܝܠ ܥܬܝܩܬܐ ܘܚܕܬܐ، ܐܣܝܪܐ ܠܗ ܒܥܘܕܠܐ ܓܘ ܚܕ ܥܕܢܐ. ܕܐܟܝ ܕܐܕܝܘܡ ܡܢ ܩܕܡ ܫܪܚ ܗܘܐ ܚܘܪܙܢ ܗܡܙܘܡܐ ܝܘܚ ܗܘܐ، ܡܕܘܥܐ ܝܬܘܢ ܗܘܐ ܩܕ ܚܕܟܡܐ ܠܐ ܝܢܐ ܗܡܘܢܐ ܒܥܬܝܩܬܐ. ܐܝܢܐ ܚܙܝܡܘܢ، ܕܐܟܝ ܐܚܘܢܐ ܐܘܓܝܢ، ܟܬܒܐ ܩܕܝܫܐ ܒܩܘܠܐ ܚܕܬܐ ܡܕܘܥܐ ܝܠܗ ܟܡܐ ܝܠܗ ܐܣܝܪܐ ܒܥܬܝܩܬܐ. ܝܠܗ ܚܕ ܓܘܫܡܐ. ܚܕ ܓܘܫܡܐ ܝܠܗ. ܘܡܪܢ ܒܓܢܗ ܓܘ ܕܐܗܐ ܚܪܡܫܐ ܐܚܪܝܐ ܩܡ ܐܣܪ ܠܗ ܥܬܝܩܬܐ ܘܚܕܬܐ ܒܚܕ ܥܕܢܐ. ܓܘ ܕܗܘ ܚܪܡܫܐ ܕܦܨܚܐ ܡܘܟܡܠ ܠܗ ܪܡܙܐ ܛܘܦܣܐ ܕܝܗܘܐ ܛܠܢܝܬܐ، ܘܒܬܪ ܗܕܐ ܡܒܘܛܠ ܠܗ ܠܥܬܝܩܬܐ، ܐܬܐ ܠܗ ܫܪܪܐ. ܗܝ ܫܪܪܐ ܝܗܘܐ ܦܓܪܐ ܘܕܡܐ ܕܡܪܢ ܫܪܝܪܐܝܬ، ܠܐ ܝܗܘܐ ܛܘܦܣܐ. ܫܪܝܪܐܝܬ ܦܓܪܐ ܘܕܡܐ ܝܗܘܐ ܕܝܗܒ ܠܗ ܩܐ ܬܠܡܝ̈ܕܐ، ܘܗܠ ܐܕܝܘܡ ܕܡܣܘܢܣܠܐ ܝܠܗ ܓܘ ܟܠܗ ܥܕܬ̈ܐ ܫܠܝܚܝ̈ܬܐ، ܝܠܗ ܫܪܝܪܐܝܬ ܦܓܪܐ ܘܕܡܐ ܕܡܪܢ. ܐܡܝܢ، ܐܡܝܢ. ܗܘܐ ܒܪܝܟܐ ܫܡܐ ܕܡܪܢ. ܫܡܫܐ، ܚܕ ܡܢܕܝ ܠܕܐܗܐ ܦܨܚܐ ܥܬܝܩܐ، ܒܩܪܢ ܓܘ ܟܬܒܐ ܕܬܠܡܘܕ ܕܝܗܘܕܝ̈ܐ ܕܐܟܝ ܥܒܕܝ ܗܘܘ ܠܗ. ܝܥܢܝ ܕܡܓܕ ܡܨܬ ܐܢܫܐ ܟܠܝܐ ܝܠܗ، ܐܡܪܐ ܐܝܓܗ ܕܝܗ، ܘܗܠ ܐܕܝܐ ܐܚܟܝ ܙܝܚܝ ܠܗ، ܗܐ. ܐܝܓܗ ܕܝܬܐ ܕܐܢܝ ܕܦܨܚܐ ܕܝܗ ܕܥܒܕܝ ܠܗ، ܬܪܝ ܡܢܕܝܢ̈ܐ ܥܒܕܝ ܪܒܐ ܐܢܢܩܝ̈ܐ. ܚܕ، ܐܝܓܗ ܕܐܬܝ ܟܠܗ ܠܚܕ ܚܡܝܣ، ܝܡܬܝ ܚܕ glass ܕܚܡܪܐ ܘܚܕ ܟܘܪܣܝ ܣܦܝܩܐ ܬܡܐ. ܠܕܗܘ table ܕܝܢܐ ܝܬܝܒܐ، ܐܢ ܝܢܐ ܚܡܫܐ ܓܢܬ̈ܐ ܓܪܓ ܗܘܝ ܐܫܬܐ. ܚܕ ܟܘܪܣܝ ܓܪܓ ܦܐܫ ܣܦܝܩܐ ܘܚܡܪܐ ܡܢܗ. ܘܬܪܥܐ ܫܒܩܝ ܦܬܝܚܐ. ܩܡܘ؟ ܝܗܡܢܝ ܝܗܘܕܝ̈ܐ ܝܕܥܬ ܡܢ ܩܕܡ ܕܡܪܢ ܒܬ ܐܬܝ ܗܘܐ ܐܠܝܐ. ܕܐܟܝ؟ So ܝܗܡܢܝ ܐܡܪܝ ܠܐ ܝܕܥܚ ܐܠܝܐ ܐܝܡܢ ܒܬ ܥܒܪ ܘܒܫܪܟ ܥܡܢ ܓܘ ܦܨܚܐ ܘܝܕܥܚ ܐܝܢܝ ܝܠܗ ܡܟܪܙܬܐ. ܝܕܥܚ ܐܝܢܝ ܝܠܗ ܫܪܝܬܐ ܕܐܬܝܬܐ ܕܡܠܟܐ ܕܡܠܟ̈ܐ. ܦܪܡܘܝܐ ܕܐܟܝ ܝܠܗ ܗܘܝܐ. ܝܥܢܝ ܬܪܥܐ ܫܒܩܝ ܦܬܝܚܐ ܘܝܗܡܢܝ ܗܠ ܐܕܝܘܡ ܕܐܠܝܐ ܒܬ ܐܬܐ ܩܕ ܡܟܪܙ ܕܗܘ ܡܠܟܐ ܕܡܠܟ̈ܐ ܕܝܠܗ ܒܐܬܝܐ، ܘܓܙ ܡܪܢ ܐܡܝܪܗ ܪܘܚܐ ܕܐܠܝܐ، ܪܘܚܐ ܕܩܘܕܫܐ ܦܠܚ ܠܗ ܓܘ ܝܘܚܢܢ ܡܥܡܕܢܐ، ܚܕ ܦܠܚ ܠܗ ܓܘ ܐܠܝܐ. ܐܚܟܝ ܐܚܢܢ ܥܕܬܐ ܫܠܝܚܝܬܐ ܙܐ ܗܡܢܐ ܐܠܝܐ ܒܬ ܐܬܐ ܡܢ ܩܕܡ ܐܬܝܬܐ ܕܡܪܢ ܬܪܝܢܝܬܐ. ܘܐܡܪܐ ܫܒܩܝ ܠܗ ܐܗܐ ܟܘܪܣܝ ܝܢ ܐܗܐ chair open، ܝܥܢܝ ܩܐ ܐܠܝܐ ܕܫܪܟ ܥܡܢ. So ܒܝܕܥܝܐ ܫܡܫܐ ܕܐܟܝ ܗܘ ܛܘܦܣܐ ܡܘܝ ܠܗ ܒܣܝܪܐ ܟܡܐ ܐܝܬ ܠܗ ܝܘܬܪܢܐ ܗܠ ܐܕܝܘܡ ܓܘ ܝܗܘܕܝܘܬܐ ܕܒܣܦܪܐ ܝܢܐ ܡܠܟܐ ܕܘܠܗ ܐܬܝܐ، ܒܣ ܐܝܓܗ ܕܐܬܐ ܓܗܐ ܬܪܝ، ܐܬܐ ܠܕܝܘܢ. ܘܗܠܒܬ ܐܚܢܢ ܗܡܢܚ ܕܐܢ ܕܝܢܐ ܦܝܫܐ ܡܢ ܝܣܪܝܠ ܕܘܟܪܝܬܐ ܒܬ ܗܡܢܝ ܒܡܫܝܚܐ. ܒܬ ܗܡܢܝ، ܠܐ ܫܟ، ܒܬ ܗܡܢܝ. ܫܡܫܐ، ܫܘܐܠܐ. ܐܡܝܪܗ ܡܪܢ، ܚܙܐ ܠܝ ܠܣܛܢܐ ܕܢܦܠ ܠܗ ܐܝܟ ܒܪܩܐ ܡܢ ܫܡܝܐ. ܓܘ ܠܘܩܐ 10. ܗܠ ܣܛܢܐ ܐܚܪܢܐ ܠܝܬ ܠܗ ܫܘܠܛܢܐ ܝܢ ܚܝܠܐ، ܘܐܢ ܗܕܟܐ ܝܠܗ ܒܣ ܕܐܟܝ ܝܠܗ ܡܨܝܐ ܐܕܝܘܡ ܝܘܡܐ ܕܥܠܕܐ ܪܒܐ؟ ܢܦܠܬܐ ܕܣܛܢܐ ܠܐ ܝܠܗ ܡܥܢܝܘܗ ܕܦܪܩ ܠܗ ܡܢ ܦܘܠܚܢܐ ܕܝܗ، ܡܢ ܥܒܕܐ. ܐܠܐ ܡܢ ܚܝܠܗ ܐܚܟܝ. ܝܥܢܝ ܦܪܩ ܠܗ ܡܢ ܡܠܟܘܬܐ ܘܫܘܠܛܢܐ، ܕܐܟܝ ܕܐܡܝܪܗ ܡܪܢ، ܓܘܪܐ ܕܐܗܐ ܥܠܡܐ ܒܝܝ ܠܝܬ ܠܗ ܡܢܕܝ. ܩܪܚ ܠܗ ܓܘ ܝܘܚܢܢ 14 ܓܪܓܐ 30. ܘܡܢܕܪܫ ܐܡܝܪܗ، ܓܘܪܐ ܕܐܗܐ ܥܠܡܐ ܕܝܢܐ ܝܠܗ. ܝܘܚܢܢ 16 ܓܪܓܐ ܕ11. ܡܕܒܪܢܘܬܐ ܕܣܛܢܐ ܓܘ ܥܠܡܐ ܝܗܘܐ ܡܢ ܩܕܡ ܨܠܒܬܐ. ܡܢ ܩܕܡ ܨܠܒܬܐ ܡܬܓܒܘܪܐ ܝܗܘܐ ܠܥܠܡܐ ܒܥܠܕܝܬܐ. ܣܒܒ ܥܠܡܐ ܝܗܘܐ ܬܚܘܬ ܫܘܠܛܢܐ ܕܡܘܬܐ. ܘܣܛܢܐ ܢܦܠ ܠܗ ܐܝܡܢ ܕܦܝܫ ܠܗ ܐܡܝܪܬܐ، ܡܪܝܡ ܗܘܟܡ ܠܗ ܡܥܠ ܙܩܝܦܐ. ܐܡܝܢ. ܡܪܝܐ ܐܡܠܟ ܗܘܝܬ ܠܗ ܒܙܡܪܐ ܒܡܙܡܘܪ. ܕܘܙ. ܢܦܠ ܠܗ ܡܠܟܘܬܐ ܒܕܒܚܐ ܕܡܘܩܪܒ ܠܗ ܡܪܝܐ، ܘܦܘܪܩ ܠܗ ܠܐܢܝ ܓܢܬ̈ܐ ܕܕܡܝܟܐ ܝܗܘܘ ܥܠ ܗܝܒܝ، ܘܐܢܝ ܕܝܗܘܘ ܓܘ ܬܚܬܝܬ̈ܐ ܕܐܪܥܐ. ܕܐܟܝ ܕܩܪܚ ܠܗ ܓܘ ܐܦܣܝ̈ܐ، ܩܦܠܐܘܢ 4، ܓܪܓܐ 8 ܠ10. ܐܡܝܢ. ܘܦܬܚ ܠܗ ܐܠܝܗܝ ܡܪܝܐ ܬܪܥܐ ܕܦܪܕܝܣܐ. ܣܛܢܐ ܢܦܠ ܠܗ ܒܚܝܠܐ ܕܦܝܫ ܠܗ ܝܗܒܐ ܩܐ ܒܢܘܢ̈ܐ ܕܐܠܗܐ. ܐܢܝ ܕܦܝܫ ܠܗܘܢ ܝܠܝܕܐ ܒܡܝ̈ܐ ܘܪܘܚܐ، ܝܥܢܝ ܒܡܥܡܘܕܝܬܐ. ܡܥܡܘܕܝܬܐ، ܫܪܐ. ܒܚܠܠܬܐ ܕܡܘܠܕܐ ܬܪܝܢܐ ܘܒܡܚܕܬܬܐ ܕܪܘܚܐ ܕܩܘܕܫܐ. ܩܪܚ ܠܗ ܓܘ ܛܝܛܘܣ ܩܦܠܐܘܢ 3 ܓܪܓܐ ܕ5. ܦܝܫ ܠܗ ܝܗܒܠܬܐ ܩܐ ܒܪܢܫܘܬܐ ܛܝܒܘܬܐ ܩܕ ܒܝܗ ܓܠܒ ܠܣܛܢܐ. ܟܡܐ ܕܚܝܠܢܝ ܩܪܒܐ ܕܣܛܢܐ، ܦܠܫܐ ܕܣܛܢܐ، ܣܒܒ ܟܡܐ ܕܙܝܕܐ ܚܛܝܬܐ، ܫܦܩܬ ܟܐ ܙܝܕܐ. ܐܡܝܢ. ܘܐܗܐ ܫܦܩܬ ܠܐ ܝܗܘܐ ܐܚܟܝ ܩܐ ܟܠܝܐ ܕܪܩܘܒܠ ܚܛܝܬܐ، ܐܠܐ ܐܘܦ ܩܐ ܒܢܝܐ ܠܗܝܡܢܘܬܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܘܫܦܩܬ ܕܒܝܝ ܠܐ ܗܘܝ ܠܗ ܒܛܠܬܐ. ܩܪܚ ܠܗ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ 15، ܓܪܓܐ ܕ10. ܫܡܫܐ، ܩܐ ܡܘܚܒ̈ܐ، ܚܒܪܐ ܕܫܦܩܬ ܡܥܢܝܐ grace، ܡܥܢܝܐ نعمة، ܝܥܢܝ نعمة. ܫܦܩܬ. ܒܡܨܥܝܘܬܐ ܕܐܢܝ ܒܘܪ̈ܟܬܐ، ܢܦܠ ܠܗ ܣܛܢܐ ܡܢ ܫܡܝܐ ܐܝܟ ܒܪܩܐ. ܢܦܠ ܠܗ ܡܢ ܠܥܠ ܐܝܟܐ ܕܝܗܘܐ. ܣܒܒ ܡܢ ܩܕܡ ܕܚܟܡ ܗܘܐ ܡܪܝܐ ܥܠ ܙܩܝܦܐ، ܣܛܢܐ ܡܘܢܦܠܐ ܝܗܘܐ ܠܟܠܗ ܡܠܬ̈ܐ ܕܥܠ ܐܪܥܐ ܠܣܓܕܐ ܨܢܡ̈ܐ. ܝܥܢܝ ܠܝܬ ܗܘܐ ܚܕ ܡܠܬ ܥܠ ܦܬܐ ܕܐܪܥܐ، ܐܢ ܐܬܘܪܝܐ ܝܗܘܐ، ܐܢ ܝܗܘܕܝܐ ܐܝܬ ܗܘܐ ܓܘܗ، ܐܢ ܪܗܘܡܝܐ، ܐܢ ܝܘܢܝܐ، ܐܢ ܡܨܪܝܐ ܝܗܘܐ ܒܥܕܢܐ ܕܦܪܥܘܢܝ̈ܐ. ܘܟܠܗ ܡܠܬ̈ܐ ܡܘܢܦܠܐ ܝܗܘܐ ܣܛܢܐ ܠܣܓܕܐ ܠܨܢܡ̈ܐ. ܐܘܦ ܒܢܝ̈ ܝܣܪܝܠ، ܐܢܝ ܕܟܐ ܣܓܕܝ ܗܘܘ ܠܐܠܗܐ ܒܗܘ ܙܒܢܐ، ܐܝܡܢ ܕܡܥܘܪܩܠ ܠܗ ܡܘܫܐ ܒܪܫ ܛܘܪܐ، ܡܛܘܪܨ ܠܗ ܩܬܝܗܝ ܐܗܪܘܢ ܓܘܪܐ ܕܟܗܢ̈ܐ ܡܘܓܐ ܕܕܗܒܐ ܘܣܓܕ ܠܗܘܢ ܐܠܗ. ܒܩܪܚ ܠܗ ܓܘ ܡܦܩܢܐ ܩܦܠܐܘܢ 32. ܗܕܟܐ، ܘܡܠܟܘܬܐ ܕܝܣܪܝܠ ܢܦܠ ܠܗ ܓܘ ܣܓܕܬܐ ܕܨܢܡ̈ܐ. ܘܒܘܫ ܙܘܕܐ ܒܝܘܡܢ̈ܐ ܕܝܪܒܥܡ ܒܪܘܢܐ ܕܢܒܛ، ܘܐܚܒ ܒܪܘܢܐ ܕܥܡܪܝ. ܒܢܝ̈ ܝܣܪܝܠ ܒܝܘܡܢ̈ܐ ܕܐܢܝ ܬܪܝ ܗܘܐ ܠܗܘܢ ܚܕܟܡܐ ܦܝܫܐ ܟܠܗ ܒܣܓܕܐ ܠܨܢܡ̈ܐ. ܐܗܐ ܒܩܪܚ ܠܗ ܓܘ 1 ܡܠܟ̈ܐ، ܩܦܠܐܘܢ 21، ܓܪܓܐ ܕ20 ܘܗܠ 25. ܘܒܫܒܩܬܐ ܕܣܓܕܬܐ ܕܨܢܡ̈ܐ ܢܦܠ ܠܗ ܣܛܢܐ، ܚܝܠܗ ܒܨܪܗ. ܐܝܢܐ ܫܘܪܐ ܠܗ ܒܦܠܚܐ ܠܐ ܒܕܗܘ ܚܝܠܐ ܕܐܝܬ ܗܘܐ ܠܗ ܡܢ ܩܕܡ ܨܠܘܬܐ ܕܡܪܢ. ܦܘܠܚܢܐ ܕܫܒܝܩܐ ܠܗ ܥܠ ܦܬܐ ܕܐܪܥܐ، ܓܪܕܐ، ܦܚܐ، ܕܪܝܐ ܠܗ ܩܡ ܒܢܝ̈ܢܫܐ ܕܨܝܕ ܠܗܘܢ، ܐܢܝ ܫܘܪܐ ܠܗܘܢ ܦܠܚܐ. ܩܐ ܛܘܦܣܐ، ܫܘܗܪܐ، ܕܘܓܠܐ، ܙܢܝܘܬܐ، ܓܢܒܘܬܐ، ܩܛܠܐ، ܥܠܕܝܬܐ، ܡܚܝܬܐ، ܕܪܝܬܐ ܕܒܘܚܬܢ، ܐܢܐ ܟܠܗ ܓܪܕܐ ܕܪܝܐ ܠܗ ܣܛܢܐ ܡܢ ܩܕܡ ܨܠܘܬܐ ܕܡܪܢ. ܣܒܒ ܡܪܢ ܐܝܡܢ ܕܦܝܫ ܠܗ ܨܠܝܒܐ ܘܡܝܬ ܠܗ ܘܩܝܡ ܠܗ، ܣܛܢܐ ܒܛܠ ܠܗ. ܦܝܫ ܠܗ ܐܚܟܝ ܚܝܠܐ ܕܝܗ. ܫܡܫܐ، ܚܕ ܥܩܒܬܐ ܐܘܦ ܕܐܝܐ ܥܠ ܦܘܠܚܢܐ ܕܣܛܢܐ، ܘܕܐܟܝ ܕܝܠܗ ܚܕܟܡܐ ܚܫܒܝ ܕܟܠ ܡܢܕܝ ܕܥܒܕ ܕܪܐ ܠܗ ܒܪ ܣܛܢܐ. ܘܐܘ ܣܛܢܐ ܐܨܠܢ ܚܘܠܐ ܝܠܗ ܐܝܕܬ̈ܐ ܡܢܗ، ܡܢ ܣܒܒ ܥܩܠܕܪܘܬܐ ܘܒܝܫܘܬܐ ܕܒܪܢܫܐ ܥܒܪܗ ܩܐ ܣܛܢܐ. ܕܐܝ ܕܐܟܝ؟ ܩܡܘ؟ ܣܒܒ at least ܚܕ ܡܢ، ܝܥܢܝ ܚܕ ܡܢܕܝ ܝܠܗ ܐܬܐ، ܣܛܢܐ ܠܐ ܐܟܠܝ ܥܘܕܠܐ ܐܝܟ ܕܐܚܢܢ ܐܟܠܚ ܥܘܕܠܐ. ܘܚܕ ܒܚܠ ܡܢ ܕܗܘ ܐܚܪܢܐ، ܐܚܢܢ ܚܕ ܒܚܠ ܡܢ ܕܗܘ ܐܚܪܢܐ. ܘܚܕ ܕܓܠ ܘܩܛܠ ܩܐ ܕܗܘ ܐܚܪܢܐ. ܐܢܝ ܝܢܐ ܐܡܝܪܗ ܡܪܢ ܝܢܐ ܚܕ ܡܠܟܘܬܐ، ܚܕ ܡܠܟܘܬܐ ܠܐ ܝܠܗ ܠܐ ܫܠܦܬܐ. ܣܒܒ ܐܢ ܫܠܦܐ ܡܠܟܘܬܐ ܕܣܛܢܐ، ܦܝܫܐ ܬܪܝ ܠܐ ܟܠܝܐ. ܐܝܐ ܡܪܢ ܐܡܝܪܐ ܝܠܗ. ܐܡܪܐ ܟܠ ܡܠܟܘܬܐ ܐܢ ܦܠܝܐ ܠܬܪܝ ܠܐ ܟܠܝܐ. So، ܐܘܦ ܡܪܝ ܝܘܚܢܢ ܦܘܡܐ ܕܗܒܐ ܗܡܙܘܡܐ ܝܠܗ. ܗܡܙܘܡܐ ܝܠܗ ܒܣ ܕܐܟܝ ܒܪܢܫܐ ܝܠܗ ܒܘܫ ܚܪܒܐ ܡܢ ܣܛܢܐ. ܚܒܪܐ ܕܝܠܗ ܒܐܡܪܐ ܡܢ ܚܙܐ ܠܝ ܣܛܢܐ ܢܦܠ ܠܗ ܐܝܟ ܒܪܩܐ. ܡܢ ܒܬܪ ܡܢ ܡܬܓܫܡܢܘܬܐ ܕܡܪܢ ܘܡܪܢ ܐܘ ܦܠܫܐ ܩܕܡܝܐ ܩܡ ܓܠܒ ܠܗ ܣܛܢܐ ܕܝܗܘܐ ܓܘܪܒܐ ܕܓܘ ܒܪܝܐ. ܩܡ ܕܫܕܫ ܠܗ ܣܛܢܐ، ܩܡ ܣܦܩ ܠܗ ܡܢ ܟܠܗ ܡܘܠܟܢ̈ܐ ܕܝܗ. ܡܢ ܚܝܠܗ ܒܐܡܪܐ ܝܠܗ ܡܪܢ ܩܕ ܒܪܢܫܐ ܓܠܒ ܠܚܕ ܕܝܠܗ ܚܝܠܢܐ، ܓܪܓ ܩܕܡܝܬܐ ܥܒܪ ܒܝܬܗ، ܣܝܪ ܠܗ ܘܒܣܠܒ ܠܗ. ܘܡܪܢ ܩܡ ܣܝܪ ܠܗ ܠܣܛܢܐ، ܠܐ ܐܚܟܝ ܐܝܟ ܕܝܗܘܐ ܥܠ ܐܪܥܐ، ܐܘܦ ܥܠ ܩܝܣܐ ܙܩܝܦܐ ܘܒܩܝܡܬܐ ܩܡ ܣܝܪ ܠܗ ܠܣܛܢܐ. ܩܡ ܣܠܒ ܠܗ ܟܠ ܡܘܠܟܢ̈ܐ، ܟܠ ܐܢܝ ܒܢܘܢ̈ܐ ܕܝܗܘܐ ܓܪܝܫܐ ܠܣܓܕܬܐ ܕܨܢܡ̈ܐ ܘܚܝܘܬܐ ܒܛܠܬܐ، ܟܠܗ ܩܡ ܓܡܥ ܠܗܘܢ، ܟܠܗ ܐܢܝ ܡܪ̈ܘܬܐ ܛܒ̈ܐ ܩܡ ܡܦܠܚ ܠܗܘܢ ܒܪܢܫܐ ܩܡ ܗܝ ܚܟܡܬܐ ܩܡ ܡܦܠܚ ܠܗ ܩܐ ܒܝܫܘܬܐ ܩܡ ܫܩܠ ܠܗ ܡܢܗ ܩܕ ܚܕܬ ܠܗ ܘܗܝ ܨܘܪܬܐ ܕܒܪܢܫܐ. ܒܬܪ ܒܣܝܡܐ ܐܝܐ ܒܐܡܪܐ ܝܠܗ ܚܕ ܡܢ ܩܫܝܫ̈ܐ ܕܥܕܬܐ ܕܕܪܐ ܕ10، ܐܝܓܗ ܕܝܠܗ ܦܫܘܩܐ ܟܬܒܐ ܕܡܬܝ، أبو الفرج بن طيب، ܗܘ ܕܝܗܘܐ سكرتير ܕأبو حليمة، أبو حليمة ܫܡܫܐ، ܐܚܢܘܟܘܢ ܝܕܥܝܬܘܢ. ܝܗܘܐ سكرتير، ܝܗܘܐ علامة ܕܥܕܬܐ ܕܡܕܢܚܐ، ܥܠܬܐ ܕܦܫܡܬܐ ܝܠܗ ܐܕܝܘܡ ܝܘܡܐ ܟܬܒܐ ܕܐܗܐ ܐܢܫܐ ܘܗܡܙܡܬܐ ܒܣ ܕܐܗܐ ܐܢܫܐ ܗܪ ܠܐ ܫܡܥܝܬܘܢ. ܘܝܗܘܐ ܚܕ ܡܠܦܢܐ ܥܓܒܢܐ ܒܬ عربي ܘܒܠܫܢܐ ܐܪܡܝܐ. ܐܘܢ ܝܠܗ ܒܐܡܪܐ، ܡܪܢ ܐܡܝܪܐ ܠܗ ܐܝܐ ܒܬܪ ܬܪܝ ܡܢܕܝܢ̈ܐ ܝܠܗ. ܩܕܡܝܬܐ ܩܡ ܓܠܒ ܠܗ ܩܐ ܣܛܢܐ ܓܘ ܒܪܝܐ. ܚܪܬܐ ܫܘܕܪܐ ܠܗ ܬܠܡܝ̈ܕܐ. ܩܡ ܝܗܒܠ ܠܗܘܢ ܫܘܠܛܢܐ ܕܦܠܛܝ ܠܫܐܕ̈ܐ ܘܒܣܡܝ ܡܪ̈ܥܐ، ܒܬܪ ܕܥܪܗܘܢ. ܐܡܝܪܗܘܢ ܕܘܢܐ ܐܘܦ ܫܐܕ̈ܐ ܒܫܡܥܐ ܝܠܗ. ܒܬܪ ܗܕܟ ܡܪܢ ܐܡܝܪܗ ܚܙܐ ܠܝ ܣܛܢܐ ܕܢܦܠ ܠܗ ܐܝܟ ܒܪܩܐ. ܩܡܘ؟ ܣܒܒ ܦܪܩܐ ܠܗ ܐܚܪܢܐ ܫܘܠܛܢܐ ܕܝܗ. ܐܝܓܗ ܕܝܢ ܦܠܐ ܠܐܪܥܐ، ܐܘܦ ܥܠ ܐܪܥܐ ܒܕܝܫܐ ܝܠܗ، ܐܝܓܗ ܕܡܪܢ ܒܣܩܐ ܠܗ ܥܠ ܩܝܣܐ ܙܩܝܦܐ ܡܝܬܐ ܝܠܗ ܒܬ ܚܪܬܐ ܒܪܢܫܘܬܐ ܘܟܕ ܚܡܠܢ، ܘܚܪܬܐ ܒܩܝܡܬܐ ܕܡܪܢ ܣܛܢܐ ܦܝܫ ܠܗ ܐܣܝܪܐ ܚܝܠܐ ܕܝܗ ܟܠܗ ܟܠܢܐܝܬ. ܐܣܝܪܐ ܝܠܗ ܓܘ ܫܝܘܠ ܘܫܠܝܚܐ ܒܐܡܪܐ ܝܠܗ ܣܠܒ ܠܗ ܣܠܒܬܐ ܘܦܘܠܛܐ ܠܗ ܘܡܘܣܩܐ ܠܗ. ܗܐ، ܐܢܝ ܕܦܝܫ ܠܗܘܢ ܚܘܕܬܐ ܐܝܟ ܕܐܡܪܘܟ ܫܡܫܐ ܗܘܡܢ ܠܗܘܢ ܒܡܪܢ ܘܩܘܪܒܢ ܠܗܘܢ ܡܪܢ ܫܩܠ ܠܗܘܢ ܚܬܡܬܐ ܬܠܝܬܝܬܐ ܩܕܝܫܬܐ ܓܘ ܩܨܬܐ. ܘܦܝܫ ܠܗܘܢ ܥܡܝܕܐ ܡܢ ܡܝܐ ܘܪܘܚܐ، ܐܢܝ ܫܘܠܛܢܐ ܐܚܪܢܐ ܠܝܬ ܠܗ. ܡܪܝ ܐܝܬܝܕܘܪܘܣ ܕܝܠܗ ܚܕ ܡܢ ܐܒܗ̈ܬܐ ܕܝܪ̈ܝܐ ܕܕܪܐ ܕܐܪܒܥܐ، ܒܐܡܪܐ ܝܠܗ ܐܝܓܗ ܕܡܘܫܐ ܝܗܘܐ ܚܕ ܪܒܢ ܟܘܡܐ، ܝܢ ܐܡܪܚ ܠܗ موسى الأسود، الأنبا موسى الأسود، ܗܘ ܕܐܬܐ ܠܗ ܟܣܠܗ. ܐܡܝܪܗ ܐܢܒܐ ܐܚܪܢܐ ܠܐ ܡܨܢ ܚܝܢ ܓܘ ܛܒܐ. ܐܡܝܪܗ ܩܡܘ؟ ܐܡܝܪܗ ܠܐ ܡܨܝܐ ܐܚܪܢܐ، ܦܠܫܐ ܕܣܛܢܐ ܪܒܐ ܚܪܒܐ ܝܢܐ. ܩܡ ܡܣܩ ܠܗ ܐܢܒܐ ܐܝܬܝܕܘܪܘܣ، ܗܘ ܩܡ ܬܠܡܕ ܠܗ، ܩܡ ܡܕܥܪ ܠܗ ܡܢ ܚܝܘܬܐ ܕܚܢܦܘܬܐ ܩܐ ܐܢܒܐ موسى الأسود. ܩܡ ܡܣܩ ܠܗ ܪܫ ܕܝܪܐ ܘܩܡ ܡܚܙܐ ܠܗ، ܐܡܝܪܗ ܓܫܩ ܠܚܝܠܘ̈ܬܐ ܕܐܝܐ ܓܒܐ ܕܝܡܝܢܐ، ܚܙܐ ܠܗ ܒܪܒܘܬܐ ܕܡܠܐܟ̈ܐ، ܟܠܝܐ ܝܢܐ ܡܫܒܘܚܐ ܘܟܠܝܐ ܕܒܝܩܐ ܣܝܦܐ ܩܐ ܦܠܫܐ. ܘܚܙܐ ܠܗ ܡܢ ܕܐܝ ܓܒܐ ܐܚܪܬܐ ܚܕܟܡܐ ܣܛܢ̈ܐ ܟܠܝܐ ܦܠܫܐ ܥܡ ܕܝܪܝܐ، ܗܙܪ ܦܠܫܐ ܥܡ ܕܝܪܝܐ. ܐܡܝܪܗ ܐܢ ܐܢܝ ܟܠܗ ܥܡܢ ܝܢܐ ܐܝܟ ܕܥܒܕ ܠܗ، ܐܝܟ ܕܐܡܝܪܗ ܐܠܝܐ ܩܐ ܗܘܫܥ، ܩܐ ܒܬ ܡܢܢ ܝܢܐ ܒܘܫ ܪܒܐ ܝܢܐ ܡܢ ܕܐܢܝ ܕܪܩܘܒܠ. ܡܢ ܕܐܢܝ ܕܪܩܘܒܠ. So ܗܪ ܗܕܟ ܝܠܗ. ܐܕܝܘܡ ܝܘܡܐ ܐܚܢܢ ܩܘܒܠܢ ܪܘܚܐ ܕܐܠܗܐ ܓܘ ܡܥܡܘܕܝܬܐ، ܘܡܠܬܐ ܕܝܗ ܐܬܐ ܠܗ ܗܘܐ ܠܢ ܗܝܟܠܐ ܕܐܠܗܐ، ܘܫܩܠܢ ܡܢ ܦܓܪܗ، ܗܘܐ ܠܢ ܦܓܪܐ ܡܢ ܦܓܪܗ، ܘܕܡܐ ܡܢ ܕܡܗ، ܘܒܣܪܐ ܡܢ ܒܣܪܗ، ܘܓܪܡܐ ܡܢ ܓܪܡܗ، ܐܡܪܐ ܝܠܗ ܡܪܝ ܦܘܠܘܣ ܙܐ. ܩܡܘ ܚܠܐ ܕܝܗ ܫܓܝܫܐ ܘܙܕܥܚ؟ ܣܛܢܐ ܝܠܗ ܚܟܝܡܐ، ܐܝܡܢ ܦܢܕܐ، ܐܚܟܝ ܒܚܝܠܐ ܠܝܬ ܠܗ ܚܝܠܐ ܥܠ ܡܫܝܚܝܐ. ܥܠ ܕܐܢܝ ܕܝܢܐ ܡܢ ܡܫܝܚܝ̈ܐ ܐܝܢܐ ܛܒܠܬܐ ܓܘ ܕܐܬܐ، ܐܝܡܢ ܦܒܪ ܓܘ ܕܗܘ ܓܘܫܡܐ ܦܒܪ، ܘܐܝܡܢ ܕܗܡܙܡ ܥܠ ܠܫܢܐ ܒܗܡܙܡ، ܐܝܢܐ ܓܘ ܡܫܝܚܝ̈ܐ ܠܐ ܡܨܐ ܥܒܕ ܠܗ ܫܘܠܐ. ܐܠܐ ܗܘ ܡܫܝܚܝܐ ܦܬܚ ܠܗ ܬܪܥܐ، ܐܡܪ ܕܝܬܐ ܡܢ ܓܢܐ ܠܐ ܚܙܘܚ، ܐܝܟ ܕܐܚܢܢ ܟܝܕܚ ܠܗ ܚܕ ܓܗܐ ܓܘ ܒܝܬ ܘܠܢ. ܠܐ ܝܕܥܚ ܩܕ ܫܪܚ ܦܠܚܐ ܒܝܫܘܬܐ. ܐܡܪ ܬܐ ܡܢ ܓܢܐ ܚܕܟܡܐ ܦܢܕܢ̈ܐ ܦܢܕܘܟ ܡܘ ܥܒܕܚ ܕܘܟ ܬܝܒܚ ܓܘ ܒܝܬܐ ܣܩܝܠܐ. ܕܐܡܪ ܕܘܩ ܚܘܫ ܠكاسينو ܚܕܟܡܐ ܬܘܢܕܢ ܙܘܙܘܟ ܬܡܐ. ܠܐ ܝܘܬ ܠܗ ܩܡܪܐ ܐܢܫܐ ܐܢ ܕܓܘܡܪܐ ܩܡ ܓܫܓܢܝ ܠܢ. ܠܐ ܝܠܗ ܫܒܒܐ؟ ܝܐ ܕܐܡܪ ܐܢ ܙܘܙ̈ܐ ܕܝܢܐ ܟܣܠܘܟ ܠܐ ܫܕܪܬ ܠܗ ܩܐ ܐܬܪܐ. ܐܢ ܕܝܢܐ ܣܢܝܩܐ ܟܠܗ ܡܐܝܟܐ ܝܕܥܬ ܙܘܙ̈ܐ ܡܛܝܐ ܝܢܐ ܩܐ ܐܬܪܐ؟ ܠܐ ܝܠܗ؟ ܐܝܓܗ ܗܘܝܚ ܐܚܢܢ ܒܫܩܠܐ ܚܟܝܡܘܬܐ ܒܝܫܬܐ، ܚܟܝܡܘܬܐ ܣܛܢܝܬܐ ܐܪܥܢܝܬܐ. ܐܝܟ ܒܐܡܪܐ ܝܠܗ ܡܠܟܐ ܫܠܝܡܘܢ، ܚܟܝܡܘܬܐ ܕܒܪܢܫܐ ܣܛܢܝܬܐ ܝܠܗ ܘܕܝܘܢܝܬܐ. ܐܡܝܢ. ܣܒܒ ܚܟܝܡܘܬܐ ܕܒܪܢܫܐ ܝܬܝܐ ܡܢ ܣܛܢܐ. ܗܠܒܬ ܡܪܝܐ ܐܠܗܐ ܫܡܫܐ ܝܗܒܐ ܝܠܗ ܩܐ ܒܪܢܫܐ ܗܘܢܐ ܕܦܪܫ ܩܐ ܛܒܬܐ ܕܓܢܗ، ܐܝܢܐ ܒܪܢܫܐ ܐܝܓܗ ܐܝܓܗ ܕܐܡܪ ܐܢܐ ܝܕܥܢ، ܘ it's my way or the highway، ܘܐܢܐ ܒܕܐܗܐ ܡܢܕܝ ܠܐ ܡܠܦܬ ܠܝ، ܘܐܢܐ ܠܐ ܝܘܢ ܚܝܠܐ ܙܥܘܪܐ ܕܐܬ ܗܡܙܡܬ ܡܢܝ ܗܕܟܐ، ܘܐܢܐ ܝܘܢ ܐܢܐ ܘܐܢܐ ܘܐܢܐ ܘܐܢܐ. ܚܟܝܡܘܬܐ ܕܣܛܢܐ ܝܠܗ. ܣܒܒ ܡܚܒܢܐ ܕܓܢܐ ܝܠܗ ܣܛܢܐ. ܡܪܝ ܦܘܠܘܣ ܗܡܙܘܡܐ ܡܢܚܘܣܐ ܝܠܗ ܥܠ ܕܐܢܝ ܕܐܡܪܝ ܐܢܐ. ܐܢܐ ܫܩܝܠܐ ܝܘܢ ܘܐܢܐ ܐܝܬ ܠܝ ܘܐܢܐ ܦܪܡܝܢܐ ܝܘܢ ܘܐܢܐ ܝܕܥܢ ܕܐܟܝ ܡܪܚܛܬ ܠܗ ܘܐܢܬ ܠܐ ܡܠܦܬ ܠܝ، ܘܐܢܝ ܝܢܐ ܣܦܝܩ̈ܐ ܡܢ ܓܘܟ ܡܢ ܝܕܥܚ ܠܗ. ܒܐܡܪܐ ܐܢܐ ܡܘܕܝ ܐܢܐ، ܒܐܡܪܐ ܡܪܝ ܦܘܠܘܣ. ܐܠܐ ܡܫܝܚܐ ܗܘ ܕܝܠܗ ܦܠܚܐ ܓܘܝ. ܦܘܠܘܣ ܕܝܠܗ 80 ܫܢ̈ܐ ܩܪܝܚ ܕܝܕ ܓܡܠܝܐܝܠ ܓܘܪܐ ܕܣܦܪ̈ܐ، ܘܚܬܝܡܐ ܟܠܗ philosophy ܕܓܪ̈ܓܢܝܐ، ܘܝܠܗ ܝܕܥܢ ܘܪܘܚܐ ܕܩܘܕܫܐ ܥܡܗ ܘܚܙܐ ܠܗ ܠܡܫܝܚܐ، ܘܟܠܗ ܐܢܝ ܟܡܪ̈ܝܬܐ ܒܐܡܪܐ ܐܢܐ ܡܘܕܝ ܝܘܢ؟ ܐܢܐ ܠܐ ܚܫܒܢ ܓܢܝ ܝܘܢ ܡܢܕܝ. ܐܠܐ ܡܫܝܚܐ ܘܫܦܩܬ ܐܝ ܕܝܠܗ ܦܠܚܐ ܓܘ ܡܢܕܝ ܚܫܒ ܠܝ ܙܒܠܐ ܝܠܗ ܩܕ ܠܡܫܝܚܐ. ܡܫܝܚܐ ܝܕܥܢ. ܠܐ ܐܬܐ ܥܒܕ ܫܘܗܪܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܐܬܐ ܥܒܕ ܫܘܗܪܐ. ܐܢܐ ܙܐ ܫܘܗܪܐ ܒܨܠܝܒܐ ܕܡܪܢ ܐܡܝܪܗ. ܐܡܝܪܗ ܐܢܐ ܥܒܕܢ ܫܘܗܪܐ ܒܓܘܢܓܪ̈ܐ، ܦܝܫܐ ܓܘܢܓܪܐ ܒܚܛܪ ܕܡܪܢ. ܐܢܝ ܗܘܐ ܫܘܗܪܐ. ܫܘ ܥܒܕܝܬܘܢ ܡܪܘ ܥܒܕ ܫܘܗܪܐ، ܥܒܕ ܫܘܗܪܐ ܕܡܪܝܐ. ܠܐ ܫܘܗܪܐ ܒܡܘܕܝ ܫܩܝܠܐ ܘܡܘܕܝ شهادة ܐܝܬ ܠܝ ܘܐܢܐ ܡܘ ܡܨܢ ܡܬܢ. ܠܐ ܐܡܪܬ ܠܝ ܡܘ ܐܝܬ ܠܘܟ. ܬܐ ܡܚܙܝ ܠܝ ܡܘܕܝ ܦܠܚܐ. ܡܘܕܝ ܦܠܚܐ. ܣܒܒ ܪܒܐ ܝܢܐ ܕܐܡܪܝ ܐܝܬ ܠܝ ܘܐܝܬ ܠܝ ܘܐܝܬ ܠܝ، ܝܢܐ ܣܦܝܩܐ ܝܢܐ ܡܢ ܡܢܕܝ ܕܐܝܬ ܠܗܘܢ. ܐܡܝܢ. ܫܡܫܐ، ܗܠ ܐܟܐ ܒܬ ܗܘܐ ܚܘܬܡܐ ܕܐܗܐ ܫܫܠܬܐ، ܐܢ ܐܝܬ ܠܘܟ ܡܢܕܝ ܒܥܝܬ ܡܙܝܕܬ ܠܕܗܝ ܗܡܙܡܢ؟ ܠܐ، ܒܕܘܙܘܬܐ ܒܚܫܒܢ ܡܠܝܢܐ ܝܗܘܐ ܗܡܙܡܢ̈ܐ ܕܗܘܡܙܡܐ ܠܢ، ܩܕ ܠܐ ܡܣܩܕܚ ܒܘܫ ܙܘܕܐ ܪܥܝܢܐ ܕܦܪ̈ܓܢܢ ܡܘܚܒ̈ܐ ܩܕ ܗܘܝ ܗܙܪ ܩܐ ܚܘܪܙܐ ܚܠܩܬܐ ܕܒܐܬܝܐ ܝܠܗ. ܚܝܪܐ ܕܐܠܗܐ، ܚܝܪܐ ܕܐܠܗܐ. ܗܠ ܐܟܐ ܐܚܘܢܘ̈ܬܢ ܒܬ ܗܘܝܐ ܚܘܬܡܐ ܕܐܗܐ ܚܘܪܙܐ ܕܐܘܪܚܐ ܕܒܗܪܐ. ܗܝܒܝ ܝܘܢ ܝܗܘܐ ܩܐ ܡܢܬܝܬܐ، ܩܐ ܝܘܬܪܢܐ. ܐܚܢܢ ܐܝܓܗ ܕܝܘܚ ܢܩܘܕܐ ܝܢ ܗܡܙܘܡܐ، ܝܢ ܡܠܘܦܐ ܒܚܕ ܐܘܪܚܐ ܚܕܟܐ ܩܪܚ ܠܗ ܝܠܗ tough، ܝܠܗ ܩܐ ܛܒܬܐ ܕܗܘ ܕܘܟܬܘܪ ܕܐܬܐ ܟܐ ܩܕ ܒܣܡ ܩܐ ܡܪܥܢܐ، ܓܪܓ ܥܓܙ ܠܗ ܚܡܝܬܐ، ܗܠ ܐܝܓܗ ܕܦܠܛ ܠܗ ܡܪܥܐ ܡܢ ܓܘܗ، ܒܗܝ ܥܕܢܐ ܒܬ ܒܣܡ ܗܘ ܐܢܫܐ. ܗܝܒܝ ܝܘܢ ܐܚܘܢܘ̈ܬܝ، ܐܢܝ ܗܡܙܡܢ̈ܐ ܙܪܥܝܬܘܢ ܓܘ ܠܒܘ̈ܬܘܟܘܢ، ܡܠܦܝܬܘܢ ܒܝܗ، ܡܟܪܙܝܬܘܢ ܒܗܡܙܡܢ ܕܐܠܗܐ. ܗܡܙܡܢ ܕܐܠܗܐ ܦܝܫܬܐ ܝܠܗ ܝܗܒܬܐ، ܐܚܬܘܢ ܝܬܘܢ messenger or the witness، شهود ܕܡܪܢ، ܕܗܘܝܬܘܢ witness of God، ܩܕ ܡܕܥܪܝܬܘܢ ܗܘܝܬܘܢ ܗܝ ܡܠܚܐ ܕܡܡܠܚܐ ܠܟܠ ܕܘܟܬܐ، ܘܗܘܝܬܘܢ ܗܘ ܒܗܪܐ ܓܘ ܕܐܗܐ ܥܠܡܐ ܚܫܟܢܐ ܘܒܝܫܐ ܕܐܕܝܘܡ ܝܘܡܐ. ܡܟܪܙܘܢ، ܟܘܕܘܢ ܐܢܫ̈ܐ ܠܝܕܥܬܐ ܕܡܪܢ، ܠܐ ܐܢܫ̈ܐ ܕܝܢܐ already ܝܕܥܝ ܡܪܢ، ܩܐ ܐܢܫ̈ܐ ܕܠܐ ܝܕܥܝ ܡܪܢ ܗܠ ܐܕܝܘܡ ܝܘܡܐ، ܩܕ ܐܬܝ ܠܝܕܥܬܐ ܕܫܪܪܐ ܘܬܘܒܝ ܘܗܘܝ ܠܗܘܢ ܦܘܪܩܢܐ ܒܫܡܐ ܩܕܝܫܐ. ܗܘܐ ܒܪܝܟܐ ܫܡܐ ܕܡܪܢ، ܝܘܢ ܕܥܩܠܕܪܘܬܐ ܘܝܕܥܬܐ ܩܡ ܓܡܥ ܠܢ ܡܢܕܪܫ ܐܕܝܘܡ ܝܘܡܐ ܥܡܘܟܘܢ، ܘܒܗܝܒܝ ܝܘܢ ܨܠܝܬܘܢ ܒܘܬ ܚܛܪܢ ܙܐ ܕܟܪܝܬܘܢ ܒܨܠܘܬܘܟܘܢ. ܐܚܘܢܘܟܘܢ ܡܫܡܫܢܐ ܝܘܣܦ ܢܡܪܘ، ܘܐܢܐ ܪܓܐ ܒܛܝܠܐ ܘܐܙܠܐ ܬܘܬܒܚ ܐܒܗ̈ܬܢ ܟܠܢ، ܐܚܘܢܐ ܐܘܓܝܢ ܡܕܢܚܝܐ ܡܢ ܡܕܝܢܬܐ ܕܐܪܝܙܘܢܐ. ܡܪܢ ܗܘܐ ܥܡܘܟܘܢ ܘܒܪܟ ܠܘܟܘܢ. ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.